ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܬܟܘ ܝܐ ܡܗܝܡܢ̈ܐ، ܥܡ ܚܕ̈ܕܐ ܡܦܬܟܪܝܢܐ ܒܘ ܡܐܡܪܢܐ ܕܐܕܐ ܕܟܩܪܝܢܐ ܠܗ، ܡܡܡܪܐ ܕܩܕܝܫܐ ܡܪܝ ܝܥܩܘܒ ܕܣܪܘܓ، ܟܐܡܪ ܡܢܝܢܐ ܕܟܠܗ ܐܟ ܟܬܝܒ̈ܬܐ ܕܟܬܝܒܝ ܐܥܠܗ، ܕܬܝܡܝ ܐܕܝܘܡܐ، ܒܘ ܝܘܡܢܐ ܕܟܬܝܐ ܝܘܡܐ ܪܒܐ، ܝܘܡܐ ܕܥܪܘܒܬܐ ܕܙܩܝܦܘܬܐ، ܕܘ ܝܘܡܢܐ ܐܕܝܘܡܐ ܬܝܡܝ ܐ ܢܒܝܘ̈ܬܐ، ܐ ܡܡܠ̈ܐ ܘܐܟ ܟܬܝܒ̈ܬܐ ܕܡܝܪܝ ܐܥܠܗ، ܕܠܒܫ ܠܗ ܐܘ ܦܓܪܢܐ ܕܝܕܢ، ܡܘ ܪܘܚܐ ܩܕܝܫܐ ܡܐ ܡܪܝܡ، ܗܘܝ ܚܛܘ̈ܬܝܢܐ ܗܘܠܗ ܫܩܝܠܐ ܥܡܝܢܐ، ܝܬܘ ܥܡ ܚܛܝ̈ܐ، ܐܠܐ ܚܡܐ ܕܠܣܡ ܠܗ ܚܛܝܬܐ ܚܛܘ̈ܬܝܢܐ ܠܣܡ ܠܗ، ܟܕ ܟܣܘܗܕ ܦܘܠܘܣ ܫܠܝܚܐ ܕܟܐܡܪ ܒܝ ܐܓܪܬܝܗ ܕܐ. ܡܪܝ ܝܥܩܘܒ ܕܣܪܘܓ ܟܐܡܪ، ܟܠܗ ܐ ܓܙܐ ܕܢܒܝܘܬܐ ܐܥܠܗ ܐܕܝܘܡܐ ܚܠܢ. ܟܕ ܐܡܪܐ ܠܝܢܐ ܟܣܬܐ ܕܡܢܚܪ ܡܘܒܠܗ، ܗܘܟܐ ܟܬܝܒܐ ܗܘܐ ܐܥܠܗ ܒܢܒܝܘܬܐ ܚܪܝܬܐ. ܘܟܠܝ ܘܣܟܬ ܐܘ ܐܡܪܐ ܩܡ ܐܘ ܓܙܘܙܐ، ܩܡ ܗܘܐ ܕܩܛܥ ܐܘ ܥܡܪܐ، ܪܫܝܡܐ ܗܘܐ ܟܬܝܒܐ ܗܘܐ ܒܢܒܝܘܬܐ ܚܪܝܬܐ. ܘܡܚܠܠ ܠܗ، ܘܢܩܘܒܐ ܐܝܕ̈ܬܗ ܘܪܓܠ̈ܬܗ، ܚܪܝܢܐ ܡܢܒܝܐ ܙܐ ܡܪܘܐ ܘܡܪܘܐ. ܗܘܐ ܠܗ ܚܠܐ ܒܘ ܘܟܬܐ ܕܨܗܝܒܐ، ܚܪܝܢܐ ܡܢܒܝܐ ܡܫܡܥ ܠܗ ܠܢ. ܘܒܝܢܬܝܗ ܡܦܠܓܐ ܐ ܓܘܠܬܐ، ܚܪܝܢܐ ܡܢܒܝܐ ܕܪܫ ܗܘܐ ܘܡܘܕܥ ܠܗ ܠܢ. ܥܠ ܐܘ ܓܘܠܝܕܐ ܣܡܐ ܦܝܣܐ، ܣܡܐ ܝܢܨܝܒ، ܚܪܝܢܐ ܡܢܒܝܐ ܡܘܕܥ ܠܗ ܠܢ، ܡܢܝܢܐ ܕܟܐܡܪ ܐܥܠܗ، ܕܟܡܝ ܐܥܠܗ ܐ ܢܒܝܘ̈ܬܐ، ܗܢܐ ܝܐ ܐܘ ܡܪܝܕܢ ܝܫܘܥ ܡܫܝܚܐ، ܕܐܠܗܐ ܐܘ ܐܒܐ ܡܫܕܪ ܠܗ ܐܘ ܒܪܝܕܐ ܐܘ ܚܒܝܒܐ ܒܘ ܨܒܝܢܝܕܐ، ܕܡܗܠܟ ܐܘ ܕܪܒܢܐ ܐܘ ܝܪܝܟܐ ܐܘ ܥܣܩܐ ܒܘ ܨܒܝܢܝܕܐ ܕܝ ܓܓܘܠܬܐ، ܕܟܡܘܒܠ ܠܘ ܕܪܒܐ ܕܨܠܝܒܘܬܐ ܘܛܥܡܐ ܨܠܝܒ ܘܒܙܠܗ ܐܘ ܕܡܝܕܐ ܐܘ ܡܚܣܝܢܐ ܐܘ ܩܕܝܫܐ ܠܫܢ ܐܘ ܫܦܩܢܐ ܕܚܛܝܘ̈ܬܐ ܕܝ ܢܫܘܬܐ ܟܠܗ. ܐܕܝܘܡܐ ܝܐ ܡܗܝܡܢ̈ܐ، ܥܡ ܚܕ̈ܕܐ ܡܦܬܟܪܝܢܐ ܒܐ ܩܪܝܢܐ ܒܐ ܟܬܝܒ̈ܬܐ ܕܘ ܡܓܠܝܘܢ ܩܕܝܫܐ، ܕܦܘܫܩܐ ܕܐܢ ܐܒܗ̈ܬܝܕܢ ܐ ܩܕܝܫ̈ܐ، ܕܡܪܗ ܥܠ ܐܘ ܒܪܐ ܚܒܝܒܐ ܕܘ ܡܪܝܕܢ ܕܘ ܐܠܗܝܕܢ، ܕܐܬܢ ܐ ܣܩܘܒܠܝܐ ܐ ܒܥܝܪܐ ܕܒܒܐ، ܐ ܕܫܡܢ ܕܐܠܗܐ، ܘܡܣܟܐ ܘܚܫܘܒܐ ܒܘ ܚܝܠܬܐ ܕܩܕܝܪܝ ܐܥܠܗ ܘܕܟܪܝܟܝ ܐܥܠܗ، ܒܘ ܕܪܒܐ ܟܠܗ ܗܢܐ ܐܙܢ ܗܘܐ ܠܨܗܝܘܢ ܕܥܘܪܐ، ܕܡܣܠܡܝ ܠܗ ܒܐܝܕܐ ܕܘ ܕܝܢܐ ܕܟܬܘܐ ܒܘ ܙܒܢܘܐ ܦܝܠܛܘܣ ܬܡܐ، ܒܘ ܕܪܒܐ ܟܠܗ ܓܘܚܟܝ ܗܘܘ، ܡܦܨܚܝ ܗܘܘ، ܟܕ ܡܕܐ ܪܒܐ ܣܡܐ، ܩܕܝܪܝ ܕܡܣܟܝ ܐܘ ܡܪܝܕܢ ܝܫܘܥ ܡܫܝܚܐ، ܩܕܝܪܝ ܕܡܣܟܝ ܐܘ ܐܡܪܐ ܐܘ ܦܐܪܐ ܕܐܠܗܐ، ܘܠܐ ܕܝܥܝ ܕܐܠܗܐ ܐܕܝܘܡܐ ܡܟܡܐ ܠܗ ܐܝ ܢܒܝܘܬܐ ܕܐ ܢܒܝܘ̈ܬܐ ܟܠܗ، ܒܘ ܨܒܝܢܝܕܐ ܡܣܠܡ ܠܗ ܐܘ ܒܪܝܕܐ ܚܒܝܒܐ. ܒܘ ܨܒܝܢܝܕܐ ܡܫܝܚܐ ܡܗܠܟ ܠܗ ܐܘ ܕܪܒܢܐ ܐܥܡܗ. ܘܠܘ ܡܚܢ ܗܘܐ ܠܗ، ܪܝܩܝ ܗܘܘ ܟܦܘ̈ܬܗ، ܡܥܕܒܝ ܗܘܘ ܠܗ، ܘܠܘ ܓܘܚܟܝ ܗܘܘ ܐܥܠܗ ܒܘ ܕܪܒܐ ܟܠܗ، ܐܠܐ ܥܡ ܐܬܐ ܟܠܗ ܓܘܚܙܝܢܐ ܐܘ ܓܚܟܢܐ ܐܘ ܒܣܚܢܐ. ܘܕܬܢܝܚ ܠܗ ܒܝܗ ܐܥܠܗ، ܡܕܪܒܐ ܕܗܘܐ ܠܝ ܢܦܠܬܐ ܕܝ ܢܫܘܬܐ، ܓܕ ܕܗܘܐ ܠܘ ܪܘܡܪܡܐ ܘܠܝ ܩܝܡܬܐ ܘܠܘ ܚܘܣܝܐ ܘܠܘ ܫܦܩܢܐ ܕܐ ܚܛܝܘܬܐ. ܗܘ ܡܐ ܐܕܡ ܘܚܘܐ ܐܝܐ ܡܝܕܢ ܘܒܒܝܕܢ ܐ ܩܡܝܐ، ܗܠ ܐܘ ܝܘܡܐ ܕܐܕܝܘܡܐ، ܗܢܝ ܕܒܘ ܨܒܝܢܬܐ ܕܡܛܥܐ ܠܘ ܒܥܝܠܐ ܕܒܒܐ ܕܝ ܢܫܘܬܐ ܕܟܬܝܐ ܐܘ ܫܝܕܐ، ܒܕ ܙܒܢܐ ܘܒܕ ܕܪܐ ܡܢܦܠܐ ܓܒܪܐ ܘܡܪܚܩܝܠܗ ܡܢ ܚܘܒܐ ܕܐܘ ܐܠܗܝܕܢ ܕܟܬܝܐ ܐܘ ܚܠܩܐ ܕܝ ܐܪܥܐ ܘܕܝ ܫܡܝܐ. ܐܝܢܐ ܩܕ ܡܣܟܐ ܝܫܘܥ ܝܐ ܡܗܝܡܢ̈ܐ، ܐ ܡܠܐܟ̈ܐ ܒܫܡܝܐ ܪܓܦܝ ܗܘܘ، ܗܢܟ ܕܡܫܒܚܝ ܗܘܘ ܠܗ ܘܕܡܩܕܫܝ ܗܘܘ ܠܗ ܘܕܡܒܪܟܝ ܗܘܘ ܠܗ. ܐ ܓܦ̈ܐ ܕܐ ܟܪ̈ܘܒܐ ܛܥܢܝ ܗܘܘ ܠܗ. ܘܐ ܡܠܐܟ̈ܐ ܕܐܝܡܐ ܡܙܥܩܝ ܗܘܘ ܐܡܪܝ ܗܘܘ: ܩܕܝܫ، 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 ܡܪܝܐ ܐܠܗܐ ܕܟܬܝܐ ܚܝܠܬܢܐ، ܕܟܬܝܐ ܩܘܝܐ. ܗܘܝܐ ܗܘܐ ܙܝܚܬܐ ܪܒܬܐ ܒܓܘܕܐ ܕܐ ܫܠܝܚ̈ܐ ܟܠܗ. ܗܫ ܐܘ ܪܘܚܐ ܩܕܝܫܐ ܠܐ ܢܚܬ ܗܘܐ ܥܠܝܗ. ܙܝܥܝ ܗܘܘ ܬܘܠܡܐ ܪܘܚܝܐ، ܐܠܐ ܒܥܝܢܝ ܘܟܬܣܢܐ ܪܚܡܝ ܗܘܘ ܐܘ ܡܠܦܢܬܐ، ܪܚܡܝ ܗܘܘ ܐܘ ܪܒܬܐ، ܒܘܚܢ ܗܘܘ، ܙܝܥܝ ܗܘܘ، ܘܡܢܝܣܬܢܐ ܚܕ ܦܛܪܘܣ، ܚܕ ܝܘܚܢܢ، ܡܘܚܠܛܝ ܗܘܘ ܡܢ ܪܚܩܐ ܥܡ ܐ ܨܠܘܒܐ، ܥܡ ܐ ܙܩܘܦܐ، ܘܚܙܢ ܗܘܘ ܐܝ ܕܪܒܐ ܡܥܕܒܝ ܗܘܘ ܠܗ ܘܓܘܚܟܝ ܗܘܘ ܐܥܠܗ ܘܡܘܚܢ ܗܘܘ ܠܗ، ܘܡܫܓܠܝ ܗܘܘ ܐܥܡܗ ܚܕ ܚܐ ܚܛܝܐ ܕܣܡ ܠܗ ܚܛܝܬܐ ܪܒܬܐ. ܐܘ ܟܬܒܐ ܩܕܝܫܐ ܟܐܡܪ: ܡܚܐ ܐܘ ܪܥܝܐ ܘܡܒܪܒܙ ܐܘ ܩܛܥܐ. ܡܚܐ ܐܘ ܪܥܝܐ، ܐ ܥܘܢ̈ܐ ܟܠܗ ܡܒܪܒܙܝ. ܐܕܝ ܗܘܐ ܥܒܝܪܝ ܒܝܢ ܐܘ ܩܛܥܐ. ܐܕܝ ܗܘܐ ܡܓܪܒܝ ܗܘܘ ܕܐܝܡܐ ܕܡܢܟܫܢܗ ܘܕܡܪܚܩܢܗ ܡܘ ܕܪܒܐ ܕܐܠܗܐ. ܓܠܒܐ ܡܥܕܒܝ ܗܘܘ ܐ ܫܠܝܚ̈ܐ ܩܕܝܫ̈ܐ، ܐܝܢܐ ܩܕ ܚܙܢ ܗܘܘ ܕܐܝ ܕܪܒܐ ܐܘܒܢ ܗܘܘ ܘܫܩܠܝ ܗܘܘ ܐܥܡܗ، ܕܒܥ ܗܘܘ ܟܝܒܗ ܒܚܒܪܐ ܚܕ ܕܡܠܬܡ ܐܠܦܝܐ ܕܚܝܠܘ̈ܬܐ ܪ̈ܘܚܢܝܐ ܕܟܬܢܐ ܡܠܐܟ̈ܐ ܡܢ ܫܡܝܐ. ܡܠܝܘܢ̈ܐ ܕܡܠܐܟ̈ܐ ܟܝܒܗ ܒܫܪܚ ܕܗܘ ܕܡܠܬܡ ܗܘܘ ܘܕܘܬܢ ܗܘܘ ܕܡܚܢ ܗܘܘ ܢܗ، ܐܝܢܐ ܩܝܐ ܐܝ ܢܒܝܘܬܐ ܕܐܡܝܪܐ ܐܥܠܗ ܒܝ ܥܬܝܩܬܐ: ܐܘ ܨܒܝܢܐ ܕܐܠܗܐ ܐܘ ܐܒܐ ܕܒܥܐ ܕܡܫܕܪ ܗܘܐ ܒܪܝܕܗ، ܕܡܩܕܡ ܪܘܚܗ ܩܘܪܒܢܐ ܠܫܢܝ ܚܛܝܬܐ ܕܐܘ ܥܠܡܐ ܟܠܗ، ܠܐ ܟܡܠܐ ܗܘܐ ܐܕܝܘܡܐ ܒܘ ܝܘܡܢܐ ܐܘ ܪܒܐ ܟܬܝܐ ܝܘܡܐ ܕܥܪܘܒܬܐ ܕܝ ܙܩܝܦܘܬܐ ܕܐܘ ܡܪܝܕܢ ܝܫܘܥ ܡܫܝܚܐ. ܡܢ ܪܚܩܐ ܐ ܨܠܘܒܐ ܚܙܢ ܗܘܘ ܫܡܥܘܢ ܘܡܫܝܠܝ ܗܘܘ ܠܗ، ܐܝܢܐ ܩܕ ܐܙܢ ܗܘܘ ܠܘ ܛܘܪܐ ܕܐ ܙܝܬܘܢܐ، ܐܡܝ ܗܢܘܟ ܕܚܙܐ ܠܢ ܬܡܐ. ܐܝܢܐ ܩܕ ܡܢܛܪ ܠܗ ܠܨܗܝܘܢ، ܡܘܚܐ ܟܐܡܪ ܐܝ ܒܪܬܐ ܕܨܗܝܘܢ ܨܠܘܠܐ ܠܡܫܝܚܐ. ܐܝ ܒܪܬܐ ܕܨܗܝܘܢ، ܐܝ ܕܘܟܬܐ ܕܡܘܒܠ ܠܗ ܡܫܝܚܐ ܡܘ ܛܘܪܐ ܕܐ ܙܝܬܘܢܐ، ܘܢܩܐ ܚܪܬܐ ܐܡܪܐ ܠܗ ܐܡܝ ܗܢܐ ܡܐ ܬܠܡܝܕܝܕܗ ܝܐ. ܟܐܦܪ ܢܩܐ ܘܟܐܦܪ ܕܐ ܬܪܬܝ. ܡܓܒܐ ܟܪܚܡ ܐܠܗܐ. ܡܓܒܐ ܟܘܒܐ ܕܘܒܐ ܐܝ ܪܘܚܝܕܗ. ܐܠܐ ܐܘ ܪܘܚܐ ܩܕܝܫܐ ܫ ܠܐ ܢܚܬ ܗܘܐ ܐܥܠܗ. ܙܘܝܥ ܗܘܐ، ܠܘ ܕܥ ܗܘܐ ܡܢ ܣܝܡ ܗܘܐ، ܪܚܡ ܗܘܐ ܡܫܝܚܐ ܓܠܒܐ، ܘܒܥ ܗܘܐ ܕܡܕܦܥ ܐܥܠܗ، ܚܕܝܢܐ ܩܕ ܐܬܢ ܠܘ ܛܘܪܐ ܕܐ ܙܝܬܘܢܐ، ܐܝܢܐ ܩܕ ܐܬܢ ܕܡܣܟܝ ܐܘ ܡܠܦܢܝܕܗ، ܐܘ ܪܒܝܕܗ. ܝܗܘܕܐ ܒܢܘܫܩܬܐ ܡܫܠܡ ܠܗ، ܢܘܫܩܬܐ ܕܢܚܝܠܘܬܐ، ܕܡܚܘܐ ܠܗ ܠܘ ܪܒܝܕܗ، ܘܡܣܠܡ ܠܗ ܒܐܝܕܐ ܕܐ ܒܥܝܠܐ ܕܒܒܝܕܗ. ܦܛܪܘܣ ܡܝ ܓܒܪܘܬܝܕܗ، ܡܝ ܛܢܢܘܬܝܕܗ، ܡܝ ܚܘܒܐ ܕܟܬ ܗܘܐ ܠܗ ܠܘ ܒܒܪܐ ܕܐܠܗܐ، ܠܘ ܡܠܦܢܬܐ، ܠܘ ܪܒܘܬܐ، ܡܘܦܩ ܠܗ ܐܝ ܣܟܝܢܝܕܗ، ܘܩܛܥ ܠܗ ܐܕܢܬܐ ܕܗܘ ܕܡܥܠܐ ܠܗ ܐܝܕܗ ܘܕܒܥܐ ܕܡܝܬ ܠܘ ܪܒܝܕܗ. ܡܫܝܚܐ ܐܡܪ ܠܗ ܠܐܘܡܪ ܠܘ ܗܘܟܐ. ܕܒܥܢܐ ܟܒܝ ܡܠܬܡܢܐ ܐ ܥܣܟܐ ܕܒܪܝܬܐ ܐܥܠܗ. ܠܐ ܟܡܠܩ ܐܝ ܨܘܪܬܐ ܕܐܠܗܐ ܕܚܠܩ ܠܗ ܐܘ ܒܪܢܫܢܐ، ܐܘ ܓܘܫܡܢܐ ܕܦܐܫ ܢܩܨ ܗܕܡܐ. ܐܠܗܐ ܟܕ ܬܕܡܪܬܐ ܟܕ ܥܓܘܒܐ ܡܝܬ ܠܗ ܐܝ ܐܕܢܝܐ ܘܡܕܥܪܐ ܠܗ ܠܕܘܟܬܐ. ܢܫܐ ܠܐ ܩܕܪ ܣܝܡ ܐܘ ܡܝܕܢܐ، ܐܘ ܡܝܕܐ ܕܐܠܗܐ، ܕܣܡ ܠܗ ܕܐܒܐ ܓܠܒܐ ܢܩܬ ܒܚܘܠܐ ܠܢ ܬܐ ܕܡܪܘܬܐ، ܟܬܘ ܠܗ ܥܝܢܘܬܐ ܚܙܢ ܗܘܐ، ܒܣ ܟܕ ܠܐ ܚܙܢ ܗܘܐ. ܟܬܘ ܠܗ ܐܕܢܘܬܐ ܫܡܥܝ ܗܘܐ، ܐܠܐ أبداً ܠܐ ܡܫܡܥܝ ܗܘܐ ܒܪܘܚܝܐ. ܐܝܢܐ ܩܐ ܕܐܬܠܘܬ ܝܐ ܡܗܝܡܢ̈ܐ ܕܡܪ ܠܗ ܠܦܛܪܘܣ، ܡܝܗܢܘܣ ܕܝܢܐ ܡܐ ܬܠܡܝ̈ܕܐ ܕܘܓܠܝܠܘܝܘܢ، ܡܐ ܬܠܡܝ̈ܕܐ ܕܝܫܘܥ ܝܘ. ܐܝܢܐ ܩܐ ܕܐܬܠܘܬ ܕܟܦܪ، ܩܪܐ ܠܗ ܐܘ ܬܪܢܘܓܠܐ. ܗܪܟܐ ܦܛܪܘܣ ܡܢܛܐ ܠܗ ܠܒܘܠܗ، ܐܝܢܐ ܩܕ ܝܡܐ ܠܗ ܘܡܚܪܡ ܠܗ، ܘܐܡܪ ܟܠܗ ܛܘܪܢ ܡܢܘܟ، ܠܐ ܟܛܘܪܢܐ ܡܢܘܟ. ܗܘ ܠܘ ܡܘܬܐ ܚܕܝܪܢ ܘܕܘܬܢܐ ܐܥܡܘܟ. ܐܠܐ ܗܪܟܐ ܡܝ ܙܘܥܬܝܕܐ ܠܐ ܡܕܘ ܒܥܒܕܐ ܟܦܪ ܗܘܐ، ܪܘܚܡ ܗܘܐ ܓܠܒܐ ܡܫܝܚܐ، ܐܠܐ ܢܩܐ ܚܪܬܐ ܒܘ ܟܘܦܪܢܐ ܕܡܟܦܪ ܠܗ، ܕܡܝܬܚܘܢ ܬܐ ܕܡܪܘܬܐ ܪܒܐ. ܠܐܢ ܐܝܕܐ ܕܠܐ ܟܦܪ ܗܘܐ، ܟܐܡܪ ܡܪܝ ܝܥܩܘܒ ܕܣܪܘܓ، ܟܡܝܕܝ ܗܘܐ ܠܗ ܘܟܨܠܒܝ ܗܘܐ ܠܗ ܥܡ ܡܫܝܚܐ. ܐܢ ܒܝܘܬܐ ܠܐ ܗܘܟܐ ܡܘܠܦ ܠܢ، ܗܘ ܕܟܡܨܠܒܘ ܘܕܟܒܥܝ ܙܘܒܐ ܕܡܝܕܐ ܘܕܟܡܝܣܡܟܝ ܝܚܬܘ ܗܝܕܢ ܘܩܘܪܒܢܘ ܚܝܘ. ܐܬܪܐ ܓܝܘܣܐ ܚܪܡܝܐ ܕܨܠܝܒܝ ܥܡ ܡܫܝܚܐ، ܨܠܝܒܝ ܥܠ ܣܡܐ ܚܛܝܬܐ ܒܘ ܥܠܡܢܐ، ܥܠ ܕܓܢܘܒܐ، ܥܠ ܕܡܟܘܒܐ، ܣܡܘ ܠܗ ܚܛܗ̈ܐ ܪܒܐ، ܘܓܙܬܗ ܩܝܬܘ ܠܗ ܐܕܝܘܡ، ܠܐܢ ܒܘ ܙܒܢܘ ܐܘ ܨܠܝܒܐ، ܐܝ علامة ܕܐܘ ܨܠܝܒܐ، ܟܕ ܟܬܘܐ ܒܝܬ ܚܒܘܫܝܐ حبيس ܕܐܕܝܘܡ، ܐܘ إنسان ܕܡܝܓܙܐ ܗܘܐ ܡܨܠܘܐ ܒܘ ܙܒܢܘ. ܒܣ ܡܝܢܐ ܩܕ ܨܠܝܒ ܡܫܝܚܐ ܥܠ ܐܘ ܩܝܣܐ ܕܐܘ ܨܠܝܒܐ، ܡܕܪܒܐ ܕܗܘܐ ܐܘܬܐ علامة ܕܠܘܬܐ ܕܠܥܢܐ، ܗܘܝ علامة ܕܒܘܪܟܬܐ ܕܩܕܝܫܘܬܐ، ܐܝܢܐ ܟܕ ܚܙܝܢܐ ܐܘ ܨܠܝܒܐ، ܟܕ ܟܬܝܐ ܡܪܢ ܝܫܘܥ ܡܫܝܚܐ ܩܡܘܬܝܢܐ. ܐܝܢܐ ܩܕ ܩܪܐ ܠܗ ܐܘ ܬܪܢܘܓܠܐ ܕܐܬܠܘܬ ܢܩܬ ܒܟܝ. ܡܢܕܡ ܠܗ، ܗܪܟܐ ܟܘܒܥ ܕܒܝܠܢ ܗܪܓܐ، ܡܢ ܚܛܝܬܐ، ܡܢ ܦܘܕܐ ܕܣܝܡܝܢܐ، ܕܒܟܝܢܐ ܘܕܡܢܕܡܝܢܐ، ܐܠܗܐ ܟܡܣܡܚ ܠܢ. ܐܠܗܐ ܟܡܕܥܪ ܠܒܗ ܐܥܠܝܢܐ. ܘܗܪܟܐ ܝܐ ܡܗܝܡܢ̈ܐ، ܐܝܢܐ ܩܕ ܒܟܝ، ܘܐܝܢܐ ܩܕ ܡܢܕܡ ܠܗ، ܚܫܐ ܪܒܐ ܡܢܕܡ ܠܗ، ܩܘܪܐ ܠܐ ܦܝܫܐ، ܩܘܪܐ ܠܐ ܚܛܝܐ، ܩܘܪܐ ܠܐܢܝ ܕܡܚܒܢܐ ܐܠܗܐ ܒܘ ܥܠܡܢܐ، ܗܢܐ ܣܬܢܐ ܕܒܟܢ ܘܕܡܢܕܡܝ ܘܕܥܪܝ ܠܘ ܕܪܒܐ ܕܘܫܪܪܐ. ܟܚܙܝܢܐ ܝܐ ܡܗܝܡܢ̈ܐ، ܡܫܝܚܐ ܫܒܚܐ ܠܘ ܘܫܡܝܕܐ، ܡܢ ܙܘܥܐ ܕܗܘܝ ܒܡܕܒܪܢܘܬܐ ܐܠܗܝܬܐ، ܕܐܝܡܐ ܐܘ ܙܘܥܐ، ܐܝ ܚܪܟܝܐ، ܗܘܝܐ ܡܕܪܒܐ ܕܠܝ ܢܦܠܬܐ، ܗܘܝܐ ܕܪܡܢܐ ܠܝ ܐܢܫܘܬܐ ܟܠܗ. ܐܘ ܫܝܕܐ ܪܚܩ ܡܬܟܬܢܝ، ܛܪܐ ܠܗ ܒܠܒܐ ܕܐ ܨܠܘܒܐ، ܕܐ ܝܗܘܕܝܐ، ܕܐ ܦܪܝܫܐ، ܕܐ ܣܦܪܐ، ܕܐ ܪܝܫܢܬܐ، ܕܐ ܟܗܢܐ ܕܒܘ ܙܒܢܘ، ܡܚܢ ܗܘܐ ܠܗ، ܪܝܩܝ ܗܘܐ ܒܟܦܘܬܗ، ܢܩܘܒܐ ܚܨܪܗ، ܡܚܠܐ ܠܗ ܒܘ ܩܢܝܐ، ܡܘܟܠܐ ܠܗ ܡܪܘܪܐ ܘܡܫܬܠܐ ܠܗ ܚܠܐ، ܡܚܬܐ ܟܘܒܐ، ܬܘܓܐ ܕܟܘܒܐ ܥܠ ܩܪܥܗ. ܒܣ ܟܚܙܝܢܐ ܐܘܥܕܐ، ܙܘܥܐ ܙܘܥܐ ܡܢܝ، ܡܕܪܒܐ ܕܗܘܐ ܠܝ ܢܦܠܬܐ ܕܝ ܐܢܫܘܬܐ، ܠܘ ܥܕܒ ܕܡܫܝܚܐ، ܗܘܢ ܣܒܒ ܡܐ ܐܕܡ ܘܗܘ ܠܘ ܝܘܡܢܐ ܕܡܩܡ ܡܫܝܚܐ ܟܠ ܚܕ ܕܪܚܩ ܗܘܐ ܡܘ ܕܪܒܐ ܕܟܡܘܒܠ ܠܝ ܓܗܢܐ ܪܚܩ ܡܬܟܬܢܝ. ܥܒܪ ܠܘ ܒܝܬ ܕܝܢܐ ܕܡܚܠܨ ܐܢܫ̈ܐ ܕܥܒܪܝ ܠܘ ܒܝܬ ܕܝܢܐ ܠܘ ܒܚܩܝܐ. ܥܒܪ ܠܘ ܒܝܬ ܚܒܘܫܝܐ ܕܟܘܪܙ ܕܡܘܠܦ ܕܡܫܡܥ ܐܝ ܡܠܬܐ ܕܐܠܗܐ ܕܡܘܦܩ ܐܗ ܚܛܝܐ ܡܘ ܒܝܬ ܚܒܘܫܝܐ. ܟܕ ܐܕܝܘܡ ܒܬ ܡܨܠܘ ܟܢܚܬ ܠܫܝܘܠ، ܟܟܘܪܙ ܘܟܡܒܫܪ، ܕܝܠܢܐܝܬ ܠܐ ܡܢܩܝܕܐ ܠܐ ܩܕܝܫܝܕܐ، ܟܡܕܥܪ ܟܓܪܫܐ ܡܫܝܘܠ، ܟܡܘܣܩܐ ܐܥܡܗ ܠܘ ܦܪܕܝܣܐ. ܘܒܬܪ ܡܘ ܡܬܝܐ ܕܐܬܪܐ ܟܡܫܘܠ ܠܗ ܐܝ ܡܠܟܘܬܐ ܫܡܝܢܝܬܐ. ܚܙܝܢܐ ܐܝ ܕܪܒܐ ܝܐ ܡܗܝܡܢ̈ܐ، ܐܝ ܓܘܕܐ ܕܚܢܢ، ܕܐ ܨܠܘܒܐ، ܕܐ ܝܗܘܕܝܐ ܕܒܘ ܙܒܢܘ. ܡܢܛܠ ܠܗ ܡܘ ܛܘܪܐ ܕܐ ܙܝܬܘܢܐ ܘܡܣܠܡ ܠܗ ܠܐܝܕܘܬܐ ܕܦܝܠܛܘܣ. ܘܦܝܠܛܘܣ ܠܓܘܪܢ ܕܘ ܩܢܘܢܐ ܕܘ ܙܒܢܘ، ܥܠ ܕܠܐ ܬܘܐ ܡܘ ܬܚܘܡܐ ܡܘ ܚܕܘܕܝܕܐ، ܡܣܠܡ ܠܗ ܠܗܝܪܘܕܣ. ܐܘ ܐܬܪܐ ܕܝܗܘܕ، ܡܝ ܕܥܒܪ ܗܘܐ ܡܐ ܦܝܠܛܘܣ. ܠܝܬ ܗܘܐ ܠܗ ܫܘܠܛܢܐ ܥܠ ܐܬܪܐ ܢܘܟܪܝܐ. ܟܕܝ ܕܪܒܐ، ܟܠ ܡܠܟܐ ܟܬܠܗ ܫܘܠܛܢܐ ܒܝ ܡܠܟܘܬܐ ܕܝܕܗ، ܟܠ ܪܝܫܐ ܒܝ ܪܝܫܢܘܬܐ ܕܝܕܗ، ܟܠ ܟܗܢܐ ܒܝ ܥܕܬܐ ܕܝܕܗ، ܟܠ ܚܣܝܐ ܒܝ ܡܪܥܝܬܐ ܕܝܕܗ، ܗܘܟܐ ܟܠ ܕܝܢܐ ܟܬ ܗܘܐ ܠܗ ܫܘܠܛܢܐ ܒܘ ܬܚܘܡܐ ܒܝ منطقة ܕܝܕܗ. ܦܝܠܛܘܣ ܡܕܒܪ ܗܘܐ ܝܗܘܕ، ܗܝܪܘܕܣ ܡܕܒܪ ܗܘܐ ܓܠܝܠܐ. ܢܩܕ ܓܠܒܐ ܒܘ ܟܬܒܐ ܩܕܝܫܐ ܟܡܝܬܐܡܪ ܥܠ ܡܫܝܚܐ ܓܠܝܠܝܐ، ܡܢ ܢܨܪܬ ܕܘ ܓܠܝܠܐ، ܕܡܪܒܐ ܛܥܡܐ ܕܚܫܝ ܡܢ ܢܨܪܬ. ܢܨܪܬ ܟܬ ܗܘܐ ܠܗ ܐܝܩܪܐ ܢܥܝܡܐ ܐܠܗ ܕܡܘܠܕ ܘܕܡܪܒܐ ܒܢܨܪܬ ܒܘ ܓܠܝܠܐ، ܝܠܗ ܐܘ ܐܝܩܪܐ ܕܩܪܝܬܝܐ ܕܠܝܬ ܗܘܐ ܚܫܘܬܐ ܢܩܕ ܓܠܒܐ. ܡܘܟܐ ܐܡܪܠܗ ܐܘ ܠܝܬܝܐ ܐܘ ܫܘܠܛܢܐ ܝܒܝ. ܠܝܬܝܐ ܐܘ ܫܘܠܛܢܐ ܝܒܝ ܒܘܬ ܟܚܙܝܢܐ ܐܝ ܕܪܒܐ ܕܦܝܠܛܘܣ ܩܢܐ، ܡܩܕ ܝܬܘ ܗܘ ܠܗ ܫܩܝܠܐ ܐܥܡܗ، ܠܐ ܚܙܐ ܠܗ ܦܘܕܐ ܘܠܐ ܚܙܐ ܠܗ ܚܛܝܬܐ، ܘܠܐ ܩܕܪ ܕܚܟܡ ܠܗ ܐܠܗ ܡܙܘܚܬܐ ܕܝܗܘܕܝ̈ܐ، ܡܙܘܚܬܐ ܕܪ̈ܝܫܢܐ ܕܟܗܢ̈ܐ، ܡܙܘܚܬܐ ܕܘ ܥܡܐ ܕܟܬ ܗܘܐ ܠܗ ܬܝܡܐ، ܡܫܓ ܠܗ ܐܝܕܬܗ ܘܡܒܪܐ ܠܗ ܪܘܚܗ ܡܘ ܨܠܒܐ ܘܡܘ ܡܘܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܚܙܝܢܐ ܐܘ ܕܝܢܐ ܦܝܠܛܘܣ ܝܐ ܡܗܝܡܢ̈ܐ، ܐܝܢܐ ܩܕ ܚܙܐ ܠܗ ܡܫܝܚܐ، ܟܕ ܚܕ ܚܛܝܐ ܓܪܫܝ ܗܘܐ ܠܗ. ܟܕ ܚܕ ܚܛܝܐ ܘܒܝ ܗܘܐ ܫܩܠܝ ܗܘܐ ܐܥܡܗ. ܟܕ ܚܕ ܩܛܠܐ حرامي ܡܢܛܠ ܠܗ ܠܘ بيت دينا، ܠܝ محكمة. ܫܐܠܐ ܠܗ ܐܡܪ ܡܝܢܐ ܐܬܪܐ ܗܬ، ܡܐ ܝܗܘܕ ܗܬ، ܡܘ ܓܠܝܠܐ، ܡܐ ܐܘܦܪܬܐ ܗܬ، ܡܐ ܢܨܪܬ ܗܬ؟ ܟܠܝ ܥܠ ܟܬܝܐ ܠܐ ܡܐ ܚܕ ܐܬܪܐ. ܐܘ ܐܬܪܐ ܕܝܕܗ ܐܝ ܫܡܝܝܐ. ܐܘ ܐܬܪܐ ܕܝܕܗ ܐܝ ܐܪܥܝܐ. ܠܝܬ ܕܘܟܬܐ ܒܝ ܐܪܥܐ ܘܒܝ ܫܡܝܐ ܕܠܝܬܝܐ ܐܘ ܡܪܝܕܢ ܐܘ ܐܠܗܝܕܢ ܝܫܘܥ ܡܫܝܚܐ. ولو ܢܚܬ ܠܝ ܐܪܥܬܐ، ܐܠܗ ܒܥܝܢܝ ܘܟܬ ܠܠܥܠܝܐ. ܡܪܝ ܝܥܩܘܒ ܕܣܪܘܓ ܟܐܡܪ، ܐܡ ܡܠܐܟܐ ܐܝܢܐ ܩܕ ܚܙܠܗ ܕܡܘܠܕ ܡܕܠܗ ܦܓܪܐ ܡܪܝܡ، ܟܚܝܪܝ ܠܠܬܚܬ ܟܚܙܠܗ، ܟܡܥܠ ܪܝܫܝܗ، ܐܠܗܐ ܒܟܠ ܕܘܟܬܐ ܟܚܙܠܗ ܐܡ ܡܠܐܟܐ، ܟܡܫܒܚܝ ܠܗ ܘܟܡܒܪܟܝ ܠܗ، ܘܗܠ ܐܕܝܘܡ ܠܐ ܟܠܢ ܠܐ ܡܝ ܬܫܒܚܬܐ ܘܠܐ ܡܝ ܩܕܝܫܘܬܐ ܕܟܘܒܢ ܠܐܠܗܐ. حتى ܟܚܙܝܢܐ ܝܐ ܡܗܝܡܢ̈ܐ ܒܘ ܟܬܒܐ ܩܕܝܫܐ، ܒܘ بيت دينا ܕܣܝܢ، ܥܠ ܡܫܝܚܐ، ܕܟܬ ܗܘܐ ܡܩܒܠ ܕܚܕܕܐ ܗܘܝ ܫܝܢܐ ܒܝܢܬܝܗ. ܗܬ ܡܫܝܚܐ، حتى ܠܐ ܕܫܡܢ̈ܐ ܕܝܕܗ، ܠܐ ܒܥܝܠܐ ܕܒܒܐ ܕܝܕܗ، ܐܒܐ ܕܡܢܛܐ ܠܢ ܠܚܕܕܐ. ܗܝܪܘܕܣ ܘܦܝܠܛܘܣ ܘܙܒܢܐ ܟܠܗ ܪܓܝܙܐ ܩܚܪܝܐ ܝܘܢ ܡܐ ܚܕܕܐ. ܐܠܗ ܒܝ ܨܠܝܒܘܬܐ ܕܝܕܗ ܡܢܛܠ ܠܗ ܠܚܕܕܐ. ܡܢܛܠ ܠܗ ܠܚܕܕܐ ܐܡ ܩܛܠܐ ܕܝܗܘܕܝ̈ܐ. ܡܢܛܠ ܠܗ ܠܚܕܕܐ ܐ ܫܡܝܢܝ̈ܐ ܘܐܢ ܐܪܥܢܝ̈ܐ. ܡܢܛܠ ܠܗ ܐܢ ܢܫ̈ܐ ܟܠܗ ܠܚܕܕܐ. ܘܐܚܢܢ ܡܢܐ ܝܐ ܡܗܝܡܢ̈ܐ، ܐܝܢܐ ܩܕ ܗܘܝܢܐ ܓܒܢܝ̈ܐ، ܐܚܢܢ ܕܠܐ ܐܬܝܢܐ ܠܚܕܕܐ، ܘܕܠܐ ܡܣܡܚܝܢܐ حتى ܢܫܐ ܕܡܟܘܠܐ ܠܢ، ܐܝܕܐ ܐܠܗܐ ܡܣܡܚ ܠܗ، ܕܨܠܘܒ ܠܗ، ܘܕܡܥܕܒ ܠܗ، ܘܕܡܫܓܠ ܠܗ ܐܥܡܗ ܒܘ بيت دينا، ܠܐ ܒܣ ܡܣܡܚ ܠܗ، ܢܛܪܐ ܠܢ ܗܢܐ ܕܐܬܢ ܠܚܕܕܐ، ܐܚܢܢ ܐܝ ܕܪܒܐ ܩܕܪܝܢܐ ܕܠܐ ܡܣܡܚܝܢܐ ܚܕܕܐ. ܦܝܠܛܘܣ ܡܫܐܠܐ ܠܗ، ܐܡܪ ܡܠܟܐ ܗܬ؟ ܟܕ ܚܕ ܕܘܒܥܐ ܕܐܡܪ ܠܗ، ܘܐܝ ܡܠܟܘܬܐ ܕܝܕܝ ܝܢܐ ܒܝ ܫܡܝܐ. ܗܪܟܐ ܓܡ ܡܠܒܫܝܬܘ ܠܝ ܬܘܓܐ ܕܟܘܒܐ، ܒܣ ܐܘ ܬܘܓܢܐ ܓܡ ܒܛܠ ܐ ܬܘܓܐ ܕܡܠܟܐ، ܓܡ ܒܛܠ ܐܝ ܚܛܝܬܐ ܕܝ ܐܪܥܬܐ، ܓܡ ܒܛܠ ܐ ܚܫܐ ܟܠܗ ܕܝ ܐܪܥܬܐ. ܐܝܕܐ ܡܠܟܐ ܘܝܢܐ ܚܕܘܬܝܟܘ، ܟܕ ܕܪܒܐ ܟܬܟܘ ܐܬܘ ܥܣܟܪ، ܚܝܠܘ̈ܬܐ، ܢܫ̈ܐ ܕܡܕܦܥܝ ܥܠܝܟܘ، ܐܘ ܢܫ̈ܐ ܗܕܟ ܕܘܬܢܐ ܓܪܘܚܛܝ ܗܘܘ ܘܓܗܘܓܡܝ ܗܘܘ ܥܠܝܟܘ، ܘܠܐ ܩܕܪܝܬܘ ܗܘܘ ܕܡܝܕܝܬܘ ܠܝ. ܥܡܬܐ ܟܠܗ ܟܠܝ، ܗܢܘ ܟܕ ܡܡܠܐ ܪܘܚܢܝܐ ܡܪܝ ܝܥܩܘܒ ܕܣܪܘܓ، ܥܠ ܬܐܡܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܐܒܐ ܕܡܕܥܪ ܥܠ ܦܝܠܛܘܣ ܕܡܫܐܠܐ ܠܗ ܕܐܡܪ ܠܗ ܗܬ ܡܠܟܐ ܗܬ. ܡܫܐܠܐ ܠܗ ܢܩܐ ܐܚܪܬܐ، ܐܡܪ ܡܠܟܐ ܗܬ؟ ܐܝܢܐ ܩܕ ܬܪܬܝ ܐܡܪ ܠܗ، ܐܡܪ ܗܬ ܐܡܪ ܠܘܟ. ܠܘܠܐ ܟܡܪܢܐ، ܗܬ ܡܪܢܐ ܟܬܢܐ ܡܠܟܐ. ܐܝܢܐ ܩܕ ܚܝܪܝܢܐ ܒܘ ܒܝܬ ܕܝܢܐ، ܐܝܢܐ ܩܕ ܚܝܪܝܢܐ ܐܝ ܕܪܒܘܒܢܐ ܫܩܠܝ ܗܘܐ ܐܥܡܐ، ܟܕ ܢܒܝܘܬܐ ܕܡܬܢܒܐ ܠܗ ܐܥܠܗ ܕܝܠܢܝܘܬ ܟܕ ܐܫܥܝܐ، ܡܫܒܗ ܠܗ ܒܘ ܐܡܪܐ ܒܘ ܦܪܐ. ܐܝܢܐ ܩܕ ܟܡܝܕܥ ܠܗ ܕܡܝܩܕܡ ܩܘܪܒܢܐ ܠܐ ܡܫܓܠ ܗܘܐ. ܥܝܒܐ ܠܬ ܗܘܐ ܠܗ، ܒܣ ܟܢܘܚܪܝ ܠܗ. ܐܘ ܟܝܢܐ ܕܘ ܐܡܪܐ، ܟܬܝܐ ܟܝܢܐ ܫܦܝܐ، ܟܝܢܐ ܡܟܝܟܐ، ܟܝܢܐ ܕܠܐ ܟܡܫܓܠ، ܕܠܐ ܚܛܝܬܐ ܟܡܢܚܪ. ܗܘܟܐ ܣܢܐ ܡܪܢ ܝܫܘܥ ܡܫܝܚܐ ܡܚܬܝ ܗܘܐ ܓܠܒܐ ܡܕܢ̈ܐ ܒܩܕܠܐ ܕܠܐ ܣܡ ܠܗ. ܒܣ ܟܠ ܝܘܡܐ ܠܐ ܡܫܓܠ ܗܘܐ، ܠܐ ܡܓܕܠ ܗܘܐ، ܠܐ ܡܕܦܥ ܗܘܐ ܥܠ ܪܘܚܗ، ܡܟܝܟܘܬܐ ܓܠܒܐ ܓܠܒܐ ܥܠܝܬܐ، ܘܒܥܐ ܗܘܐ ܫܩܠ ܗܘܐ ܐܥܡܝܗ. ܐܝ ܝܗܘܕܝ̈ܐ ܪܘܬܚܝ ܗܘܘ ܡܠܪܘܠ، ܐܝܢܐ ܩܕ ܚܙܢ ܗܘܐ ܕܦܝܠܛܘܣ ܐܝ ܕܪܒܐ ܟܘܒܐ ܘܫܩܠ ܐܥܡܐ، ܐܝ ܕܪܒܐ ܗܘ ܒܫܠܝܘܬܐ ܟܡܕܥܪ ܘܥܡܐ ܡܠܪܘܠ، ܕܡܩܡ ܟܡܐ ܝܘܡ̈ܐ، 10 ܒܘ ܝܪܚܐ ܕܢܝܣܢ، ܡܣܬܩܒܠ ܠܗ ܒܐܘܪܫܠܡ، ܐܘܫܥܢܐ، ܐܘܫܥܢܐ، ܒܦܨܝܚܘܬܐ، ܐܕܝܘܡܐ ܒܪܘܓܙܐ ܪܒܐ، ܩܚܪ ܪܒܐ، ܡܥܠܢ ܗܘܐ ܩܘܠܝܗ، ܡܝ ܗܘܐ ܨܠܘܒܘܝ، ܨܠܘܒܘܝ، ܨܠܒܘ ܠܗ، ܨܠܒܘ ܠܗ. ܒܐܟܬܐ ܒܚܩܕ ܩܚܪ ܡܝ ܗܘܐ، ܘܠܐ ܕܥܝ ܗܘܐ ܠܩܕ ܓܠܒܐ ܩܝܟܐ ܒܝ ܕܨܠܒܝ ܠܗ. ܡܫܝܪܐ ܐܠܢ ܦܝܠܛܘܣ ܠܓܘܪܢ ܕܘ ܢܡܘܣܬܐ، ܠܓܘܪܢ ܕܐ ܥܐܕܬ ܕܝ ܥܬܝܩܬܐ، ܡܢ ܟܒܥܝܬܘ ܕܫܪܝܢܐ؟ ܟܠ ܥܐܕܐ، ܚܕ ܟܬܘܐ ܒܘ ܒܝܬ ܚܒܫܝܐ، ܕܡܝܓܙܐ ܗܘܐ ܥܠ ܐܘ ܩܝܣܐ ܕܘ ܨܠܝܒܐ، ܟܠ ܥܐܕܐ ܡܫܪܐ ܗܘܐ ܚܕ ܡܢܝܗ. ܐܡܪ ܡܢ ܟܒܥܝܬܘ ܕܫܪܝܢܐ؟ ܡܙܥܩܝ ܗܘܘ ܩܘܠܐ ܘܡܝ ܗܘܘ ܒܪܒܐ، ܒܪܒܐ. ܒܪܒܐ ܟܬܘܐ ܓܢܘܒܐ، ܟܬܘܐ ܩܛܘܠܐ، ܠܐ ܛܪܐ ܗܘܐ ܠܗ ܚܛܝܬܐ ܪܒܬܐ ܕܠܐ ܣܡ ܗܘܐ ܠܗ. ܡܪܝ ܝܥܩܘܒ ܕܣܪܘܩ ܟܨܝܡ ܟܕ ܦܘܚܡܐ. ܐܝܢܐ ܩܕ ܡܪܗ ܒܪܒܐ، ܒܪܒܐ، ܟܕ ܐܝܕܐ ܕܒܘ ܒܝܘܡܬܐ ܕܡܘܫܐ، ܐܦ ܒܒܘܢܬܐ ܕܐܘܕܐ ܕܟܡܙܥܩܝ ܕܟܡܝ ܨܠܒܘ ܠܗ، ܨܠܒܘ ܠܗ، ܐܝ ܕܪܒܐ ܣܓܕܗ ܠܘ ܥܓܠܐ ܡܕܪܒܐ ܕܐܠܗܐ. ܐܝ ܕܪܒܐ ܡܕܥܪܗ ܐܝ ܚܘܒܐ ܕܐܠܗܐ ܕܡܘܫܐ، ܠܝ ܚܘܒܐ ܕܥܓܠܐ ܕܐܠܗܐ ܐܪܥܢܝܐ ܘܠܐ ܫܡܝܢܐ. ܟܕ ܐܝ ܕܪܒܐ ܝܐ ܡܗܝܡܢ̈ܐ، ܐܠܗܐ ܐܘ ܒܒܐ ܡܚܠܨ ܗܘܐ ܠܗ ܠܘ ܥܡܐ ܝܣܪܠܝܐ ܡܐܝܕܬܐ ܕܦܪܥܘܢ، ܘܥܣܟܪ ܕܦܪܥܘܢ ܦܠܓ ܗܘܐ ܠܗ ܐܘ ܝܡܐ ܕܣܘܦ، ܬܪܐ ܠܗ ܕܚܘܠܨܝ، ܘܚܢܩ ܗܘܐ ܠܗ ܦܪܥܘܢ ܘܥܣܟܪܝܕܗ ܘܟܠ ܡܕܐ ܕܟܬ ܗܘܐ ܠܗ. ܐܠܐ ܐܦ ܒܒܘܢܬܐ ܟܕ ܟܡܝ ܝܕܥ ܨܠܘܒܘܝ، ܨܠܘܒܘܝ، ܒܘ ܙܒܢܐ ܗܘܐ ܡܝ ܗܘܐ ܐܘ ܥܓܠܐ، ܐܘ ܥܓܠܐ. ܛܥܢ ܗܘܐ ܕܡܘܫܐ، ܐܠܗܐ ܒܐܝܕܬܐ ܕܡܘܫܐ ܣܡ ܗܘܐ ܐܘ ܡܕܢܐ. ܛܥܢ ܗܘܐ ܕܟܬܝܐ ܐܠܗܐ ܐܘ ܫܪܝܪܐ ܕܡܚܠܨ ܗܘܐ ܠܗ ܡܘ ܡܕܢܐ ܟܠܗ. ܚܬܐ ܟܚܙܝܢܐ ܝܐ ܡܗܝܡܢ̈ܐ، ܐܝܢܐ ܩܕ ܡܚܠܨ ܠܢ ܡܝ ܓܪܥܝܘܬܐ ܕܡܨܪܝܢ ܕܦܝܫܝ 400 ܫܢ̈ܐ ܬܡܐ، ܡܦܩܝ ܠܗ ܡܘܫܐ ܒܘܣܛܐ ܕܐܠܗܐ ܠܘ ܡܕܒܪܐ، ܠܝ ܒܪܝܐ، ܠܘ ܟܠ. 40 ܫܢ̈ܐ ܒܛܥܢ ܥܐܕܬ ܕܝܠܦܢܗ ܒܘ ܐܬܪܐ ܕܡܨܪܝܢ، ܡܢ ܡܨܪ̈ܝܐ. ܐܠܗܐ ܗܘܠܗ ܠܢ ܡܢܐ ܥܪܥܘܪܐ. ܐܠܗܐ ܗܘܠܗ ܠܢ ܣܠܘܝ، ܒܣܪܐ ܕܛܝܪ̈ܐ. ܡܝ ܟܐܦܐ ܡܦܩ ܠܗ ܠܢ ܡܝ̈ܐ ܡܠܘ ܡܕܐ، ܡܘܟܠܐ ܘܫܬܘܝܐ، ܐܓܘܠܐ ܕܟܬܘܢ ܥܠܝܗ ܠܐ ܦܝܛܝ ܗܘܘ، ܠܐ ܥܬܩܝ ܗܘܘ، ܝܪܘܝ ܗܘܘ ܐܥܡܝܗ، ܠܬ ܗܘܐ ܣܢܩܘܝܐ ܠܬܡ ܡܕܐ. ܐܠܗܐ ܟܠ ܡܕܐ ܗܘܠܗ ܠܢ، ܐܠܐ ܗܢܐ ܡܫܚܠܦܐ ܐܝ ܚܘܒܐ ܕܐܠܗܐ ܠܝ ܚܘܒܐ ܕܘ ܥܓܠܐ. ܗܘܟܐ ܣܢܐ ܝܐ ܡܗܝܡܢ̈ܐ، ܡܪܢ ܝܫܘܥ ܡܫܝܚܐ ܡܢܚ ܠܗ ܐ ܟܝܒܬܐ، ܡܢܕܦ ܠܗ ܐ ܓܪܒܐ، ܡܪܚܩ ܠܗ ܐ ܫܝܕܐ ܡܐ ܟܝܒܬܐ، ܦܬܚ ܠܗ ܥܝܢܬܐ ܕܣܡܝ̈ܐ، ܘܡܩܡ ܠܗ ܐ ܡܝܬܬܐ، ܘܟܪܙ ܠܗ ܠܢ ܬܝܒܘܬܐ، ܘܡܚܘܠ ܠܗ ܠܢ ܐܘ ܕܪܒܐ ܕܟܡܘܒܠ ܠܝ ܡܠܟܘܬܐ. ܗܘܟܐ ܣܢܐ ܐܠܗܐ ܐܘ ܒܒܐ ܒܝ ܥܬܝܩܬܐ ܡܚܘܠ ܠܗ ܠܢ ܐܘ ܕܪܒܐ ܕܐܠܗܐ، ܐܠܐ ܣܓܕܗ ܠܘ ܥܓܠܐ. ܝܫܘܥ ܡܚܘܠ ܠܗ ܠܢ ܐܘ ܕܪܒܐ ܕܝ ܬܝܒܘܬܐ ܕܘ ܫܦܩܢܐ، ܐܠܐ ܐܕܝܘܡܐ ܐܡܪܗ ܠܦܝܠܛܘܣ، ܐܡܝ ܒܪܒܐ، ܒܪܒܐ، ܡܘܦܩ ܒܪܒܐ. ܐܚܢܐ ܟܒܥܝܢܐ ܗܢܘ ܕܡܨܠܘ، ܐܠܐ ܠܐ ܟܝܕܥܝ ܠܐ ܐܘ سبب، ܘܠܐ ܐܝ حجة، ܘܠܐ ܬܡܝܕܐ ܕܡܢܝܘ. ܡܪܝ ܝܥܩܘܒ ܕܣܪܘܓ ܟܐܡܪ حتى ܕܒܙܥܩܐ ܕܡܝ ܒܪܒܐ، ܟܐܡܪ ܒܘ ܚܒܪܢܘ ܕܒܪܒܐ ܕܛܠܒܗ ܚܐܪܘܬܘ ܠܒܪܒܐ ܥܡ ܐܝ ܚܛܝܬܐ ܕܝܕܗ، ܟܐܡܪ ܟܫܒܗ ܒܪܒܐ ܠܐܕܡ. ܐܕܡ ܕܥܒܪ ܠܗ ܐܘ ܚܒܪܐ ܕܐܠܗܐ، ܐܠܗܐ ܡܓܙܐ ܠܗ، ܡܘܦܩ ܠܗ ܠܢ ܡܘ ܦܪܕܝܣܐ، ܚܘܐ ܟܡܘܠܕܐ ܒܟܐܒܐ، ܘܐܕܡ ܒܝ ܕܚܬܐ ܕܥܝܢܬ̈ܐ ܟܕܐܟܠ ܠܚܡܐ ܕܝܕܗ، ܘܒܘ سبب ܕܝܕܗ ܚܛܝܐ ܘܩܛܠܐ ܘܓܢܒܐ ܘܡܠܗܒܢܐ، ܕܡܩܚܪܗ ܐܠܗܐ ܒܕܪ̈ܒܢܐ ܡܫܚܠܦ̈ܐ، ܡܘܚܐ ܐܝܢܐ ܩܕ ܐܡܪܗ ܒܪܒܐ، ܒܪܒܐ، ܡܪܝ ܝܥܩܘܒ ܕܣܪܘܓ ܟܒܥܐ ܕܐܡܪ ܟܒܥܝ ܕܡܝ ܚܐܪܘܬܘ، ܚܐܪܘܬܘ ܠܐܕܡ، ܐܘ ܒܒܐ ܕܐ ܥܡܐ ܘܕܐ ܫܪܒܬܐ ܘܕܐ ܬܘܠܕܬܐ ܗܠ ܐܘ ܝܘܡܐ ܕܐܕܝܘܡܐ. ܡܘܚܐ ܝܐ ܡܗܝܡܢ̈ܐ، ܚܙܝܢܐ ܒܝ ܙܩܝܦܘܬܐ ܕܡܪܢ ܝܫܘܥ ܡܫܝܚܐ، ܡܢ ܕܣܡ ܠܗ ܚܛܝܬܐ ܪܒܬܐ، حتى ܒܪܒܐ، ܠܐ ܟܝܕܥܝܢܐ ܐܝܕܐ تايب ܐܘ ܠܐ، ܒܣ ܡܢ ܦܘܕܐ ܕܣܡ ܠܗ، ܘܚܙܝܢܐ ܒܬܪ، ܐܘ حرامي ܕܡܘ ܝܡܝܢܐ، ܐܝ ܕܪܒܐ ܒܝ ساعة ܚܪܝܬܐ ܡܢ ܕܡ ܠܗ، ܐܝ ܕܪܒܐ ܐܠܗܐ ܡܣܡܚ ܠܗ، ܘܡܫܘܠܐ ܠܗ ܐܘ ܦܪܕܝܣܐ. ܐܘ ܬܪܥܐ ܕܝ ܡܪܚܡܢܘܬܐ ܕܐܠܗܐ دايما ܩܡ ܟܠܗ ܦܬܝܚܐ ܝܐ. ܐܡܝ ܗܘܐ ܒܪܒܐ، ܒܪܒܐ، ܐܠܐ ܗܘ ܡܣܬܥܡܠܗ ܒܪܒܐ ܐܘ ܚܒܪܢܐ، ܠܘ ܫܒܩܢܐ ܕܐܕܡ، ܘܠܐ ܬܘܠܕܬܐ ܟܠܗ ܕܐܬܢ ܒܬܪ ܐܕܡ، ܥܡ ܚܛܗ̈ܐ، ܥܡ نقصانيات، ܟܠܗ ܣܡܗ ܡܘ ܝܘܡܐ ܩܡܝܐ ܗܠ ܐܕܝܘܡܐ. ܘܗܢܐ ܠܐ ܟܝܕܥܝ ܡܐ ܙܥܩܝ ܒܪܒܐ، ܘܠܐ ܡܐ ܙܥܩܝ ܕܡܝ ܨܠܘܒܘܝ، ܕܡܝ ܨܠܘܒܘܝ. ܡܫܝܚܐ ܟܡܨܠܘܐ. ܡܫܝܚܐ ܟܒܙܘܐ ܐܘ ܕܡܐ ܕܝܕܗ ܥܠ ܩܝܣܐ ܕܨܠܝܒܐ. ܝܢ ܐܢܒܝܐ ܗܘܟܐ ܐܡܪܗ. ܐܢܒܝܘܬܐ ܗܘܟܐ ܡܬܢܒܠܗ. ܐܠܗܐ ܐܘ ܒܒܐ، ܡܝ ܚܘܒܐ ܕܝܕܗ ܠܝ ܐܢܫܘܬܐ، ܠܝ خليقة ܕܝܕܗ، ܒܫܕܪ ܠܗ ܐܘ ܒܪܐ ܕܝܕܗ ܐܘ ܚܒܝܒܐ، ܕܠܘ ܡܫܦܟ ܪܢܐ، ܘܕܡܗܠܟ ܒܘ ܕܪܒܢܐ ܕܝ ܓܘܓܠܬܐ ܕܟܡܘܒܠ ܠܝ ܙܩܝܦܘܬܐ، ܠܝ ܨܠܒܐ، ܕܐܕܝܘܡܐ ܡܛܝܢܐ ܠܗ. 33 ܫܢ̈ܐ ܦܐܫ ܥܠ ܐܝ ܐܪܥܬܐ، ܐܕܝܘܡܐ ܡܫܝܚܐ ܡܛܝ ܠܗ، ܕܡܟܡܠ ܨܒܝܢܐ ܕܘ ܒܒܐ ܕܝܕܗ، ܕܒܘܪܙ ܐܘ ܕܡܐ ܕܝܕܗ ܥܠ ܐܘ ܩܝܣܐ ܕܨܠܝܒܐ. ܡܘܚܐ ܠܐ ܬܘܐ ܣܢܝܩܘܬܐ، ܠܐ ܠܕܝܢܐ، ܘܠܐ ܕܡܣܟܝ ܠܗ، ܘܠܐ ܕܚܟܡܝ ܠܗ، ܘܠܐ ܕܡܙܥܩܝ ܒܪܒܐ، ܘܠܐ ܕܡܝ ܨܠܘܒܘܝ، ܒܘ ܨܒܝܢܐ ܕܝܕܗ ܟܡܗܠܟ ܗܘܐ، ܘܒܘ ܨܒܝܢܐ ܕܝܕܗ ܟܡܥܠܩ ܗܘܐ ܥܠ ܐܘ ܩܝܣܐ ܕܨܠܝܒܐ. ܚܙܝܢܐ ܩܝܦܐ ܟܐܡܪ واجب ܝܐ ܕܗܢܐ ܡܐܬ، ܕܠܐ ܐܘ ܥܡܐ ܟܠܗ ܟܡܐܬ. ܘܐܝ ܫܓܠܝܬܐ ܣܬܢܐ ܡܕܘܠܗ ܒܬܪ ܦܘܠܘܣ ܫܠܝܚܐ ܣܬܢܐ، ܟܡܬܟܪܠܗ ܒܝ ܐܓܪܬܐ ܕܝܕܗ. ܟܐܡܪ واجب ܝܐ ܕܡܐܬ ܘܐܘ ܥܡܐ ܟܠܗ ܕܠܐ ܡܐܬ. ܩܝܦܐ ܒܚܪܒܘܬܐ ܐܡܪܐ ܠܗ ܗܬܐ، ܒܣ ܡܝܕܐ ܐܥܠܗ ܟܕ ܢܒܝܘܬܐ. واجب ܝܐ ܗܢܐ ܕܡܐܬ، ܝܢ ܗܢܐ ܕܠܐ ܡܐܬ، ܐܘ ܥܡܐ ܟܠܗ ܟܙܝܐ ܒܬܪܗ. ܟܕ ܐܝ ܕܪܒܐ ܝܘܡܐ ܕܚܫܒܐ ܒܐܘܫܥܢܐ ܥܒܪ ܠܐܘܪܫܠܡ، ܡܙܥܩܝ ܗܘܘ ܐܝ ܝܗܘܕܝ̈ܐ ܘܟܗܢ̈ܐ ܘܣܦܪ̈ܐ، ܐܡܝ ܡܟܠܝ ܗܘܘ ܥܡܢܐ، ܡܟܠܝ ܬܠܡܝ̈ܕܐ، ܐܡܪ ܕܟܠܢ ܐܟ ܟܐܦܐ ܟܡܙܥܩܝ. ܚܙܐ ܠܗ ܐܘ ܥܡܐ ܟܠܗ ܟܙܝܐ ܒܬܪܗ. ܚܙܐ ܠܗ ܕܠܐ ܨܠܒܝ ܠܗ، ܕܠܐ ܡܪܚܩܝ ܠܗ ܡܢܝܗ، ܐܘ ܥܡܐ ܕܦܐܫ ܣܬܢܐ ܟܙܝܐ ܒܬܪܗ. ܐܝ ܡܥܢܐ ܕܐܡܪܗ ܩܝܦܐ، ܡܪܝ ܝܥܩܘܒ ܕܣܪܘܓ ܟܐܡܪ ܗܘܟܐ ܝܐ. ܒܣ ܡܥܢܐ ܐܚܪܬܐ ܪܘܚܢܝܬܐ، ܐܝܕܐ ܗܢܐ ܕܠܐ ܡܐܬ، ܐܘ ܥܡܐ ܟܠܗ ܟܡܐܬ، ܫܪܠܐ ܝܐ. ܐܝܕܐ ܕܠܐ ܡܐܬ، ܕܠܐ ܒܘܪܙ ܐܘ ܕܡܐ ܕܝܕܗ ܠܘ خلاص ܕܝܕܢ ܒܘ ܩܝܣܐ ܕܨܠܝܒܐ، ܟܠܝܢܐ ܟܡܕܘܡܝܢܐ ܗܘܐ ܒܝ ܚܛܝܬܐ ܕܐܕܡ ܘܕܚܘܐ. ܟܠܝܢܐ ܟܡܝܬܝܢܐ ܗܘܐ ܡܚܝ̈ܐ ܪ̈ܘܚܢܝܐ، ܘܠܐ ܟܚܠܨܝܢܐ ܗܘܐ ܠܐ ܒܝ ܐܪܥܬܐ ܘܠܐ ܒܝ ܐܪܥܐ ܕܟܕܬܐ. ܡܘܚܐ ܝܐ ܡܗܝܡܢ̈ܐ، ܚܙܝܢܐ ܡܡܠܠܐ ܪܘܚܢܝܐ ܘܒܣܝܡܐ ܒܝ ܥܬܝܩܬܐ ܒܘ ܡܬܝܐ ܕܝܕܗ، ܐܡܝܪܝ ܥܠ ܡܪܝܕܢ ܝܫܘܥ ܡܫܝܚܐ، ܕܟܬܢܐ ܣܗܕ̈ܐ ܠܝ ܠܙܩܝܦܘܬܬܗ ܕܡܠܐܟܐ ܡܬܢܒܐ ܠܗ، ܘܐܕܝܘܡܐ ܐܬܢ ܠܗܘܝܐ، ܐܕܝܘܡܐ ܟܡܝܠܝ ܗܢܝ ܟܠܢ. ܟܚܘܙܐ ܠܣܬܠܗ ܒܝ ܙܩܝܦܘܬܝܕܗ، ܒܘ ܕܝܢܐ ܒܝ محكمة ܕܣܝܡ ܠܗ ܡܫܝܚܐ، ܟܡܥܨܐ ܐܠܘܗ ܡܫܠܚܗ ܡܘ ܓܘܠܝܕܗ. ܚܕܝܕܐ ܕܐܪܒܥܐ ܐܘܦܪܐ ܡܩܡ ܕܚܠܩܝ ܐܘ ܥܡܪܝܕܗ، ܐܘ ܡܩܡ ܕܢܘܚܪܝ ܠܗ، ܟܘܬܢ ܟܡܝܕܝ ܐܘ ܥܡܪܝܕܗ. ܚܕܝܕܐ ܕܐܪܒܥܐ ܐܘܦܪܐ ܠܐ ܟܡܫܓܠ، ܗܘܟܐ ܡܫܝܚܐ ܣܬܠܗ ܠܐ ܡܫܓܠܗ. ܡܪܦܐ ܠܗ ܐܘ ܓܘܠܝܕܗ، حتى ܗܪ ܟܡܪ ܝܥܩܘܒ ܕܣܪܘ ܟܡܣܬܥܡܠ ܠܗ ܠمنفعة ܪܘܚܢܝܬܐ ܕܐܕܡ ܘܕܚܘܐ. ܐܠܗܐ ܐܝܢܐ ܩܕ ܚܠܩܝ ܠܗ ܙܠܛܢܐ ܗܘܝܐ، ܠܐ ܡܚܣܝ ܗܘܐ ܡܘ ܥܝܒܬ ܠܗ، ܟܬ ܗܘܐ ܛܝܒܘܬܐ، ܟܬ ܗܘܐ ܙܝܘܐ. ܡܘܫܐ ܐܝܢܐ ܩܕ ܣܠܩ ܠܘ ܛܘܪܐ، ܟܬ ܗܘܐ ܙܝܘܐ ܥܠ ܦܘܬܗ، ܟܬ ܗܘܐ ܒܗܪܐ ܥܠ ܦܘܬܗ. ܐܕܡ ܘܚܘܐ ܒܗܪܐ ܗܘܐ ܡܘ ܓܘܫܡܬܗ ܟܠܗ ܗܘܐ. ܠܐ ܡܚܣܝ ܗܘܐ ܠܐ ܒܥܝܒܐ ܠܐ ܒܡܝܕܐ. ܐܝܢܐ ܩܕ ܬܦܝܬܝ ܥܠ ܐܘ ܚܒܪܐ ܕܐܠܗܐ، ܡܚܣܐ ܟܬܢܐ ܙܠܛܢܐ، ܡܚܣܐ ܡܘ ܥܝܒܬ ܠܗ. ܐܙܢܝܐ ܬܘܠܢ ܪܘܚܝܐ. ܫܡܥܝ ܗܘܐ ܠܘ ܚܒܪܐ ܕܐܠܗܐ، ܠܐ ܡܚܣܝ ܗܘܐ ܡܘ ܥܝܒܢܐ. ܡܘܚܐ ܡܪ ܝܥܩܘܒ ܕܣܪܘ ܟܐܡܪ، ܫܡܛܐ ܐ ܓܘܠܐ ܕܡܫܝܚܐ، ܟܐܡܪ ܐܘ ܓܘܠܢܐ، ܟܐܡܪ ܡܟܣܐ ܠܗ ܐܘ ܥܝܒܐ، ܐܘ ܙܠܛܐ ܕܐܕܡ ܘܕܚܘܐ، ܡܘ ܣܘܟܠܐ ܪܘܚܢܝܐ، ܡܪ ܝܥܩܘܒ ܕܣܪܘ ܟܐܡܪ. ܟܐܡܪ ܫܡܛܐ ܐ ܓܘܠܝܕܗ، ܟܡܘܠܦ ܠܢ ܟܬܒܐ ܩܕܝܫܐ، ܡܘܠܦܐ ܠܗ ܐܘ ܡܠܒܫܐ ܠܗ ܚܠܡܝܣ ܕܙܚܘܪܝܬܐ، ܕܟܬܝܐ ܐܒܪܝܣܡ، ܕܟܬܝܐ حرير. ܐܝܢܐ ܩܕ ܚܝܪܝܢܐ ܡܘܬܟ ܨܕܝ ܝܗܘܕܝ̈ܐ، ܝܪܢܐܝܬ ܕܟܗܢ̈ܐ، ܒܝ ܕܝܬܝܩܝ ܥܬܝܩܬܐ، ܟܐܡܪ ܚܠܡܝܣ ܕܙܚܘܪܝܬܐ ܘܐܒܪܝܣܡܢܐ ܕܟܬ ܗܘܐ ܓܘܢܐ ܣܘܡܩܐ، ܟܐܡܪ ܡܢ ܠܒܫ ܗܘܐ ܠܗ؟ ܕܡܩܕܡܝ ܗܘܘ ܘܕܚܕܡܝ ܗܘܘ ܐܘ ܒܝܬ ܩܘܕܫܐ، ܐܘ ܒܝܬܐ ܕܐܠܗܐ. ܕܥܒܪܝ ܗܘܘ ܕܡܩܕܡܝ ܗܘܘ ܩܘܪܒܢܐ، ܐ ܓܘܠܢ̈ܐ ܠܒܫܝ ܗܘܘ ܠܗ. ܚܕܝܕܐ ܕܐܪܒܥܐ ܡܘܫܐ ܗܘܐ ܠܗ ܐܝ ܟܘܡܪܘܬܐ ܠܘ ܐܚܘܢܐ ܠܐܗܪܘܢ، ܘܒܬܪ ܡܢܗ ܦܝܢܚܣ، ܠܘ ܫܒܬܐ ܕܠܘܝ̈ܐ، ܢܫܐ ܐܚܪܢܐ ܠܐ ܩܬ ܗܘܐ ܠܗ. ܢܫܐ ܕܣܡܐ ܓܣܪܐ ܕܒܕ ܗܘܐ ܐܝ ܟܗܢܘܬܐ ܠܐ ܗܘܐ ܡܘ ܫܒܬܢܐ، ܐܝ ܐܪܥܐ ܦܬܚܐ ܗܘܐ ܒܠܥܐ ܗܘܐ ܠܗ. ܚܕ ܩܘܪܚ ܘ250 ܕܡܥܬܪܗ ܒܦܪܡܬܗ، ܐܝ ܐܪܥܐ ܒܠܥܐ ܠܗ، ܠܐܢ ܡܕܐ ܕܪܟܐ ܕܠܐ ܬܝܕܬܗ. ܘܟܬ ܗܘܐ ܥܕܐ ܒܝ ܕܝܬܝܩܝ ܥܬܝܩܬܐ، ܐܘ ܚܕ ܣܡܐ ܓܣܪܐ ܕܠܒܫ ܗܘܐ ܐ ܓܘܠܐ ܕܟܗܢ̈ܐ ܕܡܩܕܡܝ ܗܘܘ ܬܫܡܫܬܐ ܒܘ ܒܝܬ ܩܘܕܫܐ، ܒܘ ܒܝܬܐ ܕܐܠܗܐ، ܟܝܒܢ ܓܙܢ ܗܘܐ ܠܗ ܒܘ ܡܘܬܐ. ܚܕܝܕܐ ܕܐܪܒܥܐ ܐܝ ܒܕܠܬܐ ܠܐܠܗܐ ܕܟܡܢܩܐ ܐ ܟܗܢ̈ܐ، ܒܝ ܟܗܢܘܬܐ ܩܕܪܝ ܕܠܒܫܢ ܠܗ، ܥܠܡܝܐ ܠܐ ܩܕܪ ܠܒܫ ܗܘܐ ܠܗ. ܡܠܒܫ ܗܘܐ ܠܗ ܗܬܣ ܚܕܢܒܝܘܬܐ، ܗܢܐ ܥܒܝܪܝ ܒܚܪܒܐ ܕܒܝ ܠܗ ܠܡܫܝܚܐ، ܒܣ ܗܪܟܐ ܚܕ ܒܫܟܠ ܟܒܥܝ ܕܡܝ ܠܗ ܟܗܢܐ ܗܬ. ܗܘܐ ܟܗܢܐ ܝܐ، ܡܠܟܐ ܝܐ، ܢܒܝܐ ܝܐ ܝܫܘܥ ܡܫܝܚܐ. ܡܦܬܟܪܗ ܐܝܡܝ ܕܦܝܠܛܘܣ ܐܘ ܗܝܪܘܕܣ، ܐܝܕܐ ܠܐ ܚܟܡܝ ܐܥܠܗ ܡܘܬܐ، ܐܝܢܐ ܩܐ ܟܝܒܢ ܕܗܘܐ ܠܢ ܚܓܐ ܒܝܕܘܬܝܢܐ، ܕܡܢ ܒܣܢܐ ܠܐ ܬܝܐ ܟܗܢܐ، ܠܒܫ ܠܗ ܐ ܓܘܠܐ ܕܟܗܢ̈ܐ. ܐܘ ܢܡܘܣܝܕܢ ܟܚܟܡ ܠܗ ܠܘ ܡܘܬܐ. ܟܠ ܦܘܪܣܐ ܒܥܝ ܗܘܘ ܕܩܛܠܝ ܠܗ، ܕܡܥܕܒܝ ܠܗ، ܐܝܕܐ ܕܠܐ ܡܘܝܬ ܒܝ ܦܘܪܣܬܐ، ܦܘܪܣܐ ܐܚܪܬܐ ܟܝܒܗ ܕܡܘܝܬ. ܡܚܬܐ ܟܠܝܠܐ ܕܟܘܒܐ ܥܠ ܪܫܗ. ܐܬܝ ܒܘ ܟܠܝܠܢܐ، ܟܝܒܗ ܗܘܐ ܓܠܒܐ ܓܠܒܐ ܟܘܒܐ، ܕܩܫܐ ܐ ܟܘܒܐ ܕܝ ܚܛܝܬܐ ܕܐ ܚܫܐ، ܕܟܬ ܗܘܢ ܥܠ ܐܝ ܐܪܥܬܐ ܕܡܪܚܩܝ ܗܘܘ ܠܢ ܡܢ ܐܠܗܐ. ܐܘ ܟܠܝܠܐ ܕܟܘܒܐ ܐܫܪܐ ܗܘܐ، symbol ܗܘܐ، ܕܐ ܚܫܐ ܕܡܪܝܕܢ ܕܡܣܝܒܪ ܠܗ، ܕܠܘ ܚܛܝܬܐ ܕܠܘ ܦܘܕܐ، ܟܬ ܗܘܐ ܒܪܝܐ ܘܩܕܝܫܐ، ܚܕ ܚܛܝܐ ܒܝ ܗܘܐ ܫܩܠܝ ܗܘܘ ܐܥܠܗ. ܒܟܘܒܢܝ ܡܕ ܠܗ ܐܝ ܠܘܬܐ، ܐܝ ܠܥܢܐ ܕܐܕܡ. ܣܝܒܪ ܠܗ ܐܘ ܡܝܕܢܐ ܟܠܗ، ܒܣ ܥܠ ܕܐܕܡ ܫܡܥ ܠܘ ܚܒܪܐ ܕܝ ܚܝܐ ܟܬ ܗܘܐ ܐܘ ܣܛܢܐ ܐܘ ܫܝܕܐ، ܐܘ ܡܝܕܢܐ ܟܠܗ ܐܘ ܡܪܝܕܢ ܠܫܢܝܢܐ ܡܣܝܒܪ ܠܗ، ܕܠܐ ܡܕܘܡܝܢܐ ܒܘ ܕܪܒܢܐ ܕܝ ܚܛܝܬܐ ܕܟܡܪܚܩ ܡܢ ܐܠܗܐ. ܒܘ ܟܠܝܠܢܐ ܕܟܘܒܐ ܝܐ ܡܗܝܡܢ̈ܐ، ܡܚܠܠ ܠܗ، ܡܥܕܒ ܠܗ، ܠܝ محكمة ܡܘܒܠܠ ܠܗ. ܫܡܛܐ ܐܓܐ ܘܠܝܠܐ، ܡܐ ܚܬܐ ܟܠܝܠܐ ܕܟܘܒܐ ܥܠ ܪܝܫܗ، ܒܘ ܟܠܝܠܢܐ ܬܒܪ ܠܗ ܐܬܘ ܓܕ ܡܠܟܐ. ܐܬܘ ܩܠܘܬܐ ܘܐ ܟܘܒܐ ܕܝ ܐܪܥܐ ܩܫܥܝ ܠܗ، ܐ ܚܫܐ ܟܠܗ ܡܕܥܝ ܠܗ. ܡܚܠܐ ܠܗ ܒܩܢܝܐ ܘܪܩܐ ܒܦܘܬܗ. ܟܠ ܙܘܥܐ ܕܣܝܡܝ ܗܘܘ، ܐ ܡܠܐܟ̈ܐ ܙܝܥܝ ܗܘܘ، ܐ ܡܠܐܟ̈ܐ ܪܓܦܝ ܗܘܘ ܡܠܠܥܠ ܡܝ ܫܡܝܐ. ܥܡ ܐ ܚܫܢܝ ܟܠܗ ܒܘ ܝܘܡܢܐ ܝܐ ܡܗܝܡܢ̈ܐ، ܚܙܐ ܗܘܐ ܐܝܕܪ ܡܫܝܚܐ ܡܪܚܡܐ ܐܥܠܝܗ. ܟܠ ܙܘܥܐ ܕܣܡܗ ܗܘ ܡܣܬܥܡܠ ܠܗ ܠܝ ܦܝܕܐ ܕܐܕܡ ܗܠ ܐܕܝܘܡܐ. ܡܢܛܐ ܠܗ ܠܚܕܘܕܐ، ܦܝܠܛܘܣ ܘܗܝܪܘܕܣ، ܐ ܝܗܘܕܝ̈ܐ ܕܟܬܘܢ ܩܬܠܐ. ܐܝ ܐܪܥܐ ܘܐܝ ܫܡܝܐ، ܐ ܡܠܐܟ̈ܐ ܘܐ ܒܢܝ̈ܢܫܐ. ܟܠܗ ܡܢܛܐ ܠܗ ܠܚܕܘܕܐ، ܗܠ ܠܝ ܕܩܝܬܐ ܐܠܗܐ ܟܡܪܚܡ ܥܠ ܐܢܫܘܬܐ ܟܠܗ. ܐܠܐ ܐ ܝܗܘܕܝ̈ܐ، ܚܢܢ ܘܩܝܦܐ ܘܦܝܠܛܘܣ ܘܗܝܪܘܕܣ، ܐ ܝܗܘܕܝ̈ܐ ܡܪܘܚܘܬܐ ܩܒܠ ܕܝ ܡܪܚܡܢܘܬܐ ܕܐܠܗܐ ܡܚܘܢ ܗܘܘ. ܫܡܥ ܩܝܦܐ ܕܡܪ ܠܗ ܡܪܢ: ܗܬ ܡܪ ܠܘܟ. ܐܝܢܐ ܩܕ ܡܪ ܠܗ ܡܠܟܐ ܗܬ، ܐܡܪ ܗܬ ܡܪ ܠܘܟ ܕܟܬܢܐ ܐܠܗܐ. ܟܐܡܪ ܩܝܦܐ، ܕܟܬܘܐ ܐܘ ܟܗܢܐ، ܐܘ ܪܝܫܐ ܕܟܗܢ̈ܐ ܚܪܝܐ، ܟܐܡܪ ܟܫܪ ܠܗ ܐܓܐ ܘܠܝܠܐ. ܟܐܡܪ ܠܐ ܟܫܡܥܝܬܘ ܗܢܐ ܕܟܡܓܕܦ؟ ܙܕ ܡܘܚܐ ܡܢܟ ܒܥܝܬܘ. ܗܘ ܥܠ ܪܘܚܗ ܕܟܐܡܪ ܕܟܬܝܐ ܐܠܗܐ. ܟܫܪ ܠܗ ܐܓܐ ܘܠܝܠܐ، ܚܬܐ ܕܡܬܚ ܐܘ ܥܡܐ ܕܟܬܘܢ ܬܡܐ، ܙܕ ܬܪܬ ܡܩܚܘܪܝ، ܕܡܝ ܨܠܘܒܘܝ، ܨܠܘܒܘܝ. ܗܢܐ ܝܘܣܬܐ ܕܪܒܐ ܐܝܢܐ ܩܕ ܒܥܝܢܐ ܕܡܚܘܝܢܐ ܪܘܓܙܐ، ܕܡܩܡܝܢܐ ܐܘ ܥܡܐ، ܕܡܩܡܝܢܐ ܐܘ ܥܡܐ ܩܒܠ ܕܐܠܗܐ. ܗܪܟܐ ܝܐ ܡܗܝܡܢ̈ܐ، ܐܢܐ ܐܒܗܬܝܕܢ ܩܕܝܫ̈ܐ ܟܡܝ، ܐܝ ܟܘܡܪܘܬܐ ܐܘ ܐܝ ܟܗܢܘܬܐ ܕܡܘܫܐ ܗܘܐ ܠܗ ܠܘܚ ܗܘܪܐ ܠܐܗܪܘܢ ܒܘܣܛܐ ܕܐܠܗܐ، ܡܝ ܦܝܢܚܣ، ܡܝ ܙܒܢܐ، ܡܝ ܕܪܐ ܠܕܪܐ، ܗܠ ܕܡܛܝܐ ܠܚܢܢ، ܒܬܪ ܡܚܢܢ، ܩܝܦܐ، ܐܘ ܪܝܫ ܟܗܢ̈ܐ ܚܪܝܐ ܕܟܬܘܐ. ܒܘ ܟܝܪܐ ܟܫܪ ܠܗ، ܗܢܐ ܡܘ ܪܘܚܐ ܩܕܝܫܝܐ ܟܡܝ ܐܢܐ ܐܒܗܬܝܕܢ ܩܕܝܫ̈ܐ. ܐܝ ܟܗܢܘܬܐ ܐܕܝܘܡܐ ܡܒܛܠܐ ܡܝ ܩܝܦܐ. ܗܘ ܪܘܚܗ ܡܕܐ ܠܗ، ܘܗܢܐ ܥܡܠܐ ܕܘ ܪܘܚܐ ܩܕܝܫܝܐ، ܕܛܪܐ ܠܗ ܕܫܝܪ ܐܓܐ ܘܠܝܠܐ، ܚܬܐ ܕܡܝ ܡܘܕܐ ܐܝ ܟܗܢܘܬܐ ܡܢܗ، ܠܐܢ ܩܝܦܐ ܠܐ ܟܫܘܐ ܐܝ ܟܗܢܘܬܐ. ܘܥܝܢܝ ܪܘܚܐ ܩܕܝܫܐ ܒܚܙܝܢܐ ܐܕܝܘܡܐ، ܐܝܢܐ ܩܕ ܨܠܘܒܐ ܡܫܝܚܐ ܥܠ ܩܝܣܐ ܕܨܠܝܒܐ، ܕܥܬܝܡܐ ܒܪܝܬܐ، ܒܘ ܘܩܬ ܦܠܓܐ ܕܝܘܡܐ، ܐ ܟܐܦ̈ܐ ܕܛܒܝܪܝ ܕܒܝܛܝ، ܘܬܪܥܐ ܕܘ ܗܝܟܠܐ ܨܠܝܚ، ܘܪܘܚܐ ܩܕܝܫܐ ܛܪܐ ܠܗ ܐ ܡܕܢܢܝ ܟܠܗ ܕܘܢ. ܐܝ ܟܗܢܘܬܐ ܡܝ ܐܗܪܘܢ ܗܠ ܩܝܦܐ ܕܡܗܠܟ ܠܗ، ܒܘ ܟܝܪܐ ܕܐܓܐ ܘܠܝܠܐ، ܛܪܐ ܠܗ ܐܝ ܟܗܢܘܬܬܐ ܕܐܬܝܐ ܠܝܘܚܢܢ، ܦܛܪܘܣ، ܠܐܢܕܪܐܘܣ، ܠ12 ܫܠܝܚ̈ܐ ܩܕܝܫ̈ܐ، ܠܝܥܩܘܒ، ܠܝܘܚܢܢ، ܦܝܠܝܦܘܣ، ܠܫܡܥܘܢ، ܘܠܢ ܐܚܪ̈ܢܐ ܟܠܗ، ܐܝ ܓܘܕܐ ܟܠܗ ܕܘ ܡܪܝܕܢ ܝܫܘܥ ܡܫܝܚܐ، ܕܫܡܝܥܝ ܘܕܡܛܥܝ ܐܘ ܚܒܪܐ ܕܘ ܡܪܝܕܢ، ܕܘ ܐܠܗܝܕܢ ܝܫܘܥ ܡܫܝܚܐ. ܓܝܪ ܡܝ ܝܗܘܕܐ، ܠܐ ܫܘܝ ܠܘ ܕܪܓܢܐ ܕܝ ܟܗܢܘܬܐ، ܐܘ ܕܝ ܪܝܫܘܬܐ ܕܝ ܟܗܢܘܬܐ، ܐܝܢܐ ܩܐ ܒܘ ܣܘܠܩܐ ܕܣܠܩ ܒܘ ܛܘܪܐ ܕܙܝܬܘܢ̈ܐ، ܦܬܚ ܠܗ ܐܝܕܬܗ، ܘܬܡܐ ܗܘܐ ܠܢ ܠܐ ܒܣ ܡܗܪܬܐ ܕܝ ܟܗܢܘܬܐ، ܐܠܐ ܕܝ ܪܝܫܘܬܐ ܕܝ ܟܗܢܘܬܐ ܕܟܬܝܐ ܕܝ ܐܦܣܩܘܦܘܬܐ ܕܐܕܝܘܡܐ. ܒܬܪ ܡܢܝ ܟܠܗ ܝܐ ܡܗܝܡܢ̈ܐ، ܐܬܝ ܓܪܝܥܐ ܡܚܠܐ ܠܗ، ܡܚܠܐ ܠܗ ܫܩܡܐ. ܓܪܝܥܐ ܣܡ ܠܗ ܓܣܪܐ، ܒܬܪ ܡܚܕ ܡܚܠܐ ܠܗ ܒܩܢܝܐ، ܡܘܠܫܐ ܠܗ ܬܘܓܐ ܕܟܘܒܐ، ܘܕܫܡܛܐ ܐܓܐ ܘܠܝܕܐ، ܚܫܐ ܓܠܒܐ ܡܣܝܒܐ ܠܗ ܠܘ ܡܪܝܕܢ ܝܫܘܥ ܡܫܝܚܐ، ܐܬܝ ܓܪܝܥܐ ܡܚܠܐ ܠܗ. ܒܝ ܡܚܘܬܐ ܕܡܚܠܐ ܠܗ ܐܘ ܓܪܝܥܐ، ܓܠܒܐ ܚܬܐ ܕܟܬܘܢ ܩܒܠ ܕܡܫܝܚܐ، ܟܐܡܪ ܡܪܝ ܝܥܩܘܒ ܕܣܪܘܓ ܠܐ ܡܣܝܒܪܗ ܐܘ ܪܥܠܐ، ܐܝ ܓܣܪܐ ܕܣܡ ܠܗ ܐܘ ܓܪܝܥܐ. ܟܬܘܐ ܥܕܐ ܒܝ ܕܝܬܝܩܝ ܥܬܝܩܬܐ. ܟܬܘܐ ܥܕܐ ܒܘ ܢܡܘܣܐ، ܐܘ ܓܪܝܥܐ ܥܒܕ ܗܘܐ ܓܘ ܪܥܝܘܬܐ 6 ܫܢ̈ܐ. ܘܒܐܝ ܫܢܬܐ ܕܫܒܥ ܗܘܐ ܗܘܐ ܚܐܪܘܬܐ ܠܘܓ ܪܥܢܐ، ܚܠܨ ܗܘܐ ܡܝܓ ܪܥܝܘܬܝܕܗ. ܘܟܬ ܗܘܐ ܥܕܬ ܕܐܝ ܫܒܬܐ ܫܒܥܐ ܝܘܡ̈ܐ ܝܐ، ܐܫܬܐ ܝܘܡ̈ܐ ܥܒܕ ܗܘܐ ܓܘ ܪܥܝܘܬܐ، ܘܒܘ ܝܘܡܐ ܕܫܒܥ ܕܟܬ ܝܐ ܝܘܡܐ ܕܐܠܗܐ ܡܬܢܚ ܗܘܐ ܓܘ ܪܥܢܐ. ܩܬ ܗܘܐ ܠܗ ܚܐܪܘܬܐ ܡܝܓ ܪܥܝܘܬܝܕܗ. ܗܘܟܐ ܝܐ ܡܗܝܡܢ̈ܐ، ܒܪܝܬܐ ܕܗܘܝ ܗܘܐ ܠܗ ܒܘ ܝܘܡܢ̈ܐ ܕܨܠܝܒܐ ܕܡܫܝܚܐ، ܡܩܡ 2000 ܫܢ̈ܐ، ܕܟܐܡܪ ܡܪܝ ܝܥܩܘܒ ܕܣܪܘܓ، ܗܘܝ ܗܘܐ ܠܗ 6000 ܫܢ̈ܐ، ܥܒܪ ܗܘܐ ܒܐܝ ܫܢܬܐ ܕܐܢ 6000. ܘܒܘ ܝܘܡܐ ܕܐܢ ܐܫܬܐ ܕܟܬ ܗܘܐ ܐܕܝܘܡܐ، ܝܥܢܝ ܝܘܡܐ ܕܫܒܥ ܕܟܬ ܝܐ ܪܡܚܐ ܠܝܘܡܐ ܕܫܒܬܐ، ܡܚܠܐ ܠܗ ܫܩܡܐ. ܡܫܝܚܐ ܟܘܒܐ ܠܗ ܚܐܪܘܬܐ، ܐܢܘܫܘܬܐ ܟܠܗ، 1406 ܫܢ̈ܐ، ܡܬܢܚ ܗܘܐ ܓܘ ܪܥܢܐ، ܘܝܘܡܐ ܕܫܒܥ ܡܬܢܚ ܗܘܐ. 6000 ܫܢ̈ܐ ܒܪܝܬܐ ܗܠ ܗܘܠܗ ܒܐܝ ܚܛܝܬܐ، ܐܕܝܘܡܐ ܓܡ ܡܬܢܚܐ ܗܘܐ. ܘܓܘ ܪܥܢܐ ܪܡܚܐ ܓܡ ܡܬܢܚ ܗܘܐ. ܐܠܐ ܣܡܠܗ ܓܣܪܐ، ܡܚܐ ܠܗ ܠܡܫܝܚܐ ܐܘ ܚܠܘܩܝܕܗ، ܐܘ ܡܢܚܢܝܕܗ، ܘܕܣܡܠܗ ܐܥܡܗ ܚܝܪ̈ܬܐ ܘܛܒ̈ܬܐ ܒܚܝܝܕܗ ܟܠܗ، ܟܐܡܪ ܦܪܥܘܢ ܒܝܫܬܐ ܚܠܦ ܛܒܬܐ، ܗܘܐ ܠܝ ܒܝܫܬܐ ܕܪܒܐ ܕܐܝ ܛܒ̈ܬܐ ܕܣܡܠܝ ܐܥܡܝܗ. ܐܝܢܐ ܩܕ ܡܚܠܐ ܠܗ ܫܩܡܗ ܗܘܝ ܣܒܒ ܓܠܒܐ ܕܪܓܦܝ. ܓܠܒܐ ܗܘܝ ܣܒܒ ܓܠܒܐ ܕܙܝܥܝ ܡܓܕܫ̈ܐ ܡܝ ܡܝܪܘܬܐ ܟܠܗ ܕܗܘܝܐ ܗܘܐ ܒܘ ܙܒܢܘܗ. حتى ܦܝܠܛܘܣ ܡܚܣ ܠܗ ܡܘ ܡܗܘܐ ܫܩܘܠܐ ܕܗܘܝ ܠܗ ܥܡ ܝܫܘܥ، ܕܟܬ ܝܐ ܒܪܝܐ، ܕܟܬ ܝܐ ܡܚܣܝܐ، ܕܟܬ ܝܐ ܢܕܝܦܐ، ܕܠܝܬ ܠܗ ܣܒܒ ܠܐ ܕܚܛܝܬܐ ܘܠܐ ܕܦܘܕܐ. ܐܠܐ ܙܝܥ ܡܘ ܥܡܐ، ܙܝܥ ܡܐ ܝܗܘܕܝ̈ܐ، ܙܝܥ ܡܘ ܩܘܠܬܐ ܐܘ ܥܠܝܐ، ܡܐ ܣܦܪ̈ܐ ܘܡܐ ܦܪ̈ܝܫܐ، ܡܐ ܟܗܢ̈ܐ ܘܡܐ ܪ̈ܝܫܢܐ ܕܟܗܢ̈ܐ ܕܘ ܙܒܢܘܗ، ܝܢ ܟܠܗ ܒܚܩܘܠܐ ܡܝ ܗܘܐ ܗܢܐ ܟܠܙܡ ܕܡܨܠܘ، ܗܢܐ ܟܠܙܡ ܕܡܩܛܠ، ܘܒܥܘܕ ܐܡܪ ܠܗ، ܐܠܐ ܠܝܬ ܗܘܐ ܠܗ ܓܣܪܐ. ܛܥܝ ܕܟܠܙܡ ܕܡܪܕܐ ܐܠܗܐ، ܛܥܝ ܛܪܐ ܠܗ ܐܠܗܐ ܠܚܣܪܐ، ܐܠܐ ܫܡܥ ܠܘ ܩܘܠܐ ܕܘ ܥܡܐ. ܐܡܪ ܠܗ ܠܦܝܠܛܘܣ، ܘܒܘ ܚܒܪܢܐ ܦܝܠܛܘܣ ܡܢܦܐ ܠܗ ܪܘܚܗ. ܐܡܪ ܟܬ ܠܝ ܫܘܠܛܢܐ ܕܫܪܝܢܐ ܠܘܟ، ܘܟܬ ܠܝ ܫܘܠܛܢܐ ܕܡܐܣܪܢܐ ܠܘܟ. ܗܪܟܐ ܡܚܘܐ ܠܗ، ܫܪܐ ܠܗ ܟܬ ܠܗ ܐܘ ܫܘܠܛܢܢܐ ܦܝܠܛܘܣ. ܩܝ ܫܪܐ ܠܗ؟ ܟܘܕܥ ܒܪܝܐ ܝܐ، ܟܘܕܥ ܕܠܐ ܚܛܝܬܐ ܝܐ، ܟܘܕܥ ܕܠܐ ܦܘܕܐ ܝܐ، ܥܡ ܐܬܢ ܕܘܡ ܠܗ. ܟܐܡܪ ܡܫܟܪ ܠܗ ܒܦܬܝܚܘܬܐ، ܐܠܐ ܢܦܠ ܒܚܛܝܬܐ ܪܒܬܐ ܕܐܡܪ ܩܘ ܕܐܢܐ ܫܪܝܢܐ ܠܘܟ، ܘܕܠܐ ܫܡܥ ܠܗ. ܐܢܐ ܐܒܗ̈ܬܝܕܢ ܘܥܡܝܗܝ ܡܪܝ ܝܥܩܘܒ ܕܣܪܘܓ، ܟܡܕܟܪܝ ܟܡܝ ܒܘ ܠܠܝܢܐ، ܟܐܡܪ ܐܝ ܐܬܐ ܕܦܝܠܛܘܣ، ܟܐܡܪ ܓܠܒܐ ܡܥܕܒܐ ܠܫܢ ܡܫܝܚܐ ܘܒܪܝܢܐ ܝܫܘܥ، ܕܟܡܨܠܘ، ܕܟܚܟܡܝ ܠܗ، ܕܟܡܥܕܒܝ ܠܗ. ܦܛܪܘܣ ܟܦܪ، ܠܐ ܝܕܥ ܠܗ ܒܘ ܙܒܢ ܘܒܘ ܘܩܬ ܟܦܪ، ܒܣ ܘܒܚܠܡܐ ܡܚܘܐ ܠܗ ܕܟܬ ܝܐ ܗܢܐ ܐܠܗܐ، ܠܐܝ ܐܬܐ ܕܦܝܠܛܘܣ. ܐܢ ܫܠܝܚ̈ܐ ܡܗܙܡ̈ܐ، ܐܠܐ ܥܕ ܪܚܡܝ ܗܘܘ ܠܗ ܡܢ ܪܚܩܐ ܚܝܪܝ ܗܘܘ ܥܠܝܗ، ܒܣ ܒܚܠܡܐ ܣܡܠܗ ܓܣܪܐ، ܘܡܕܦܥ ܠܗ ܕܟܬ ܝܐ ܐܠܗܐ، ܠܐܝ ܐܬܐ ܕܦܝܠܛܘܣ. ܟܐܡܪ، ܐܡܪ ܠܗ ܠܐܝ ܐܬܐ ܕܦܝܠܛܘܣ، ܟܡܐ ܐܘ ܚܝܠܝܕܘܟ ܠܐ ܟܡܟܦܐ ܕܡܚܪܒܬ ܥܡ ܐܢܐ ܒܪܝܐ ܝܐ. ܐܕܝܐ ܕܟܬ ܝܐ ܐܘ ܒܪܐ ܕܐܠܗܐ، ܐܡܪ ܠܗ ܠܗ ܡܐ ܗܬܢ ܚܟܡܐ ܒܝܕܢܐ. ܘܦܝܠܛܘܣ ܡܚܣ ܗܘܐ ܒܘ ܡܝܕܢܐ. ܟܐܡܪ ܛܠܒ ܠܗ ܡܝܐ، ܘܡܡܛܐ ܗܘܐ ܠܝ ܡܝܐ. ܡܫܚ ܠܗ ܐܝܕܬܗ، ܐܡܪ ܐܢܐ ܗܘܝܢܐ ܒܪܝܐ. ܠܐ ܗܘܐ ܠܝ ܣܒܒ ܫܘܬܦܘܬܐ ܒܘ ܩܛܠܐ، ܒܘ ܡܘܬܐ ܕܐܢܐ. ܐܢܐ ܐܒܗ̈ܬܝܕܢ ܟܡܝ ܠܦܝܠܛܘܣ، ܟܡܝ ܡܫܚ ܠܘܟ ܐܝܕܬܘܟ. ܩܝ ܠܐ ܡܫܚ ܠܘܟ، ܟܕ ܦܛܪܘܣ ܛܠܒ ܗܘܐ ܠܗ ܐܬܡܪ ܐܝܢܐ ܩܕ ܡܫܚ ܠܗ ܪܓܠܬܗ، ܐܡܪ ܠܐ ܒܣ ܪܓܠܬܝ، ܐܘ ܓܘܫܡܝܕܝ ܟܠܗ. ܐܡܪ ܗܬ ܙܟܝܐ ܗܬ، ܗܬ ܢܕܝܦܐ ܠܘ ܗܬ. ܠܐ ܟܠܙܡ ܠܘܟ. ܦܝܠܛܘܣ ܠܝܬ ܗܘܐ ܢܕܝܦܐ. ܒܘ ܬܫܝܓܐ ܕܐܝܕܬܗ ܕܨܒܥܬܗ، ܠܐ ܟܙܥ ܗܘܐ ܚܛܝܬܐ. ܠܐ ܟܚܠܨ ܗܘܐ ܡܝ ܚܛܝܬܬܗ ܟܠܗ. ܡܘܚܐ ܐܘ ܓܘܫܡܝܕܗ ܟܠܗ ܣܢܝܩܘܝܐ ܗܘܐ ܕܡܝܬܫܚ ܒܡܝܐ ܕܐܝ ܡܥܡܘܕܝܬܐ، ܕܬܘܝܐ ܒܕܗܘ ܡܫܝܚܝܐ ܟܡܝܠܐ، ܐܝ ܢܩܝܐ ܐܠܗܐ، ܓܡ ܡܩܒܐ ܗܘܐ ܠܗ. ܥܠ ܕܡܫܐ ܠܗ ܐܝܕܘܬܗ ܘܠܐ ܡܟܡܐ ܠܗ، ܐܠܗܐ ܠܐ ܡܩܒܐ ܠܗ. ܡܘܚܐ ܗܘܝ ܠܗ ܫܘܬܦܘܬܐ ܥܡ ܐܝܗܘܕܝ̈ܐ، ܥܡ ܐܦܪ̈ܝܫܐ، ܥܡ ܐܣܘܦܪ̈ܐ، ܥܡ ܐܟܗܘܢ̈ܐ، ܒܨܠܒܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܐܝܗܘܕܝ̈ܐ ܡܙܥܩܝ ܗܘܘ، ܚܙܢ ܗܘܘ، ܩܝܠܐ ܟܡܨܠܘ ܗܢܐ، ܐܡܝ ܐܘܐ ܕܡܝܬܐ ܐܥܠܝܢܐ ܘܥܠ ܐܢܐ ܒܢܝܕܢ، ܥܠ ܐܢܐ ܥܝܡܝܕܢ ܟܠܗ. ܡܪܝ ܝܥܩܘܒ ܕܣܪܘ ܟܐܡܪ، ܠܬܐ ܚܩ ܥܠ ܐܢܐ ܥܝܡܬ̈ܐ. ܗܢܐ ܐܒܝܥܝ ܕܡܣܝܒܪܝ ܐܘ ܡܝܕܢܐ، ܒܣ ܐܒܕܢ ܠܬܐ ܚܩ ܥܠ ܐܢܐ ܥܝܡܬ̈ܐ ܙܒܢ̈ܐ ܘܕܪ̈ܐ، ܐܝ ܚܛܝܬܬܐ ܕܦܝܫܐ ܒܩܕܠܝܗ. ܗܪܟܐ ܡܢ ܡܢ ܕܡܠܗ، ܐܝܢܐ ܩܕ ܚܙܐ ܠܗ ܐܘ ܥܕܒܢܐ ܟܠܗ. ܟܐܡܪ ܡܕܐ ܦܪܓܐ ܠܗ ܘܡܚܠ ܠܗ ܫܡܛ ܠܗ ܐܘ ܒܣܪܐ ܕܚܨܗ، ܐܘܐ ܕܡܟܘܝܪ ܗܘܐ ܡܝ ܥܕܒ ܗܘܐ ܐܘ ܡܪܝܕܢ ܝܫܘܥ ܡܫܝܚܐ. ܐܬ ܨܠܘܒܐ ܗܘ ܓܠܒܐ ܒܢܝܗ ܡܢ ܕܡܗ ܗܪܟܐ. ܗܘ ܡܬܚܡܠ ܠܗ، ܗܘ ܡܣܝܒܪ ܠܗ. ܝܗܘܕܐ ܒܕܐ ܠܗ ܒܘ ܒܟܝܐ. ܝܗܘܕܐ ܕܟܘܬܒ ܓܡ ܐܘ ܟܬܒܐ ܩܕܝܫܐ ܕܪܚܡ ܗܘܐ ܐܘ ܟܠܐ، ܗܪܟܐ ܐܘ ܚܘܒܐ ܕܘ ܟܠܐ ܐܙܐ ܗܘܐ ܘܛܥܝ ܗܘܐ ܠܗ. ܐܬܠܝܬܝ ܩܝܬ ܠܗ ܡܐ ܨܠܘܒܐ ܕܡܫܝܚܐ، ܥܠ ܕܡܣܠܡ ܠܗ ܐܘ ܪܒܝܕܗ، ܥܠ ܕܠܐ ܝܕܥܝ ܗܘܐ ܡܢܝܐ، ܐܒܥ ܕܡܝܐ ܕܐܬܠܝܬܝܢܝ، ܕܙܐ ܕܡܕܥܪ ܠܗ ܠܨܠܘܒܐ، ܡܚܣ ܠܗ ܒܘ ܦܘܕܝܕܗ، ܒܕܐ ܠܗ ܕܒܟܐ. ܐܘ ܫܝܕܐ ܪܚܡܬ ܟܘܬܢܝ، ܟܬܝܐ ܒܥܝܢܐ ܕܒܒܐ ܕܝ ܢܫܘܬܐ ܟܠܗ. ܟܬܝܐ ܒܥܝܢܐ ܕܒܒܐ ܕܫܡܢ ܕܐ ܩܕܝܫ̈ܐ ܘܕܐ ܙܕܝܩ̈ܐ، ܕܐ ܢܫ̈ܐ ܕܟܡܗܠܟܝ ܒܘ ܕܪܒܐ ܕܐܠܗܐ. ܥܝܢܝ ܡܝܬܐ ܚܙܐ ܠܗ ܝܗܘܕܐ ܣܟܪܝܘܛܐ ܕܡܢ ܕܡܠܗ، ܘܐܒܥ ܕܥܪ ܠܬܝܒܘܬܐ، ܐܘ ܫܝܕܐ ܕܟܬܝܐ ܒܥܝܢܐ ܕܒܒܐ ܕܫܡܢ ܠܬܝܒܘܬܐ. ܬܪܐ ܠܗ ܕܘܬܐ افتكار ܠܝܗܘܕܐ، ܕܐܡܪ ܬܪܝ ܡܝ ܬܝܒܘܬܐ، ܐܙܝܐ ܒܘ ܛܝܡܐ ܕܐܬܠܝܬܝ ܕܡܙܒܠ ܗܘܐ ܡܪܝܕܗ، ܫܩܠ ܠܗ ܡܚܢܘܩܝܬܐ ܚܘܠܗ ܘܚܢܩ ܠܗ ܪܘܚܗ. ܘܟܘܕܥܝܢܐ ܐܘ ܩܛܠܐ ܚܛܝܬܐ ܝܐ. ܐܘ ܐܢܣܢ ܩܛܠ ܪܘܚܗ، ܩܛܠ ܐܘ ܗܝܟܠܐ ܕܐܠܗܐ، ܩܛܠ ܐܝ ܨܘܪܬܐ ܕܐܠܗܐ، ܕܐܠܗܐ ܕܚܠܩ ܠܗ ܐܘ ܒܪܢܫܢܐ. ܡܘܚܐ ܝܡ ܗܝܡܢܐ ܝܗܘܕܐ ܣܟܪܝܘܛܐ ܡܢ ܕܡܠܗ، ܒܟܝ ܡܢ ܕܡܠܗ ܒܚܫܐ ܒܡܪܝܪܘܬܐ، ܐܠܐ ܐܘ ܓܙܝܕܗ، ܠܐ ܒܣ ܥܠ ܕܡܣܠܡ ܠܗ ܡܢ ܕܡܠܗ ܥܠ ܐܘ ܡܝܕܢܐ، ܐܠܐ ܥܠ ܕܚܢܩ ܠܗ ܪܘܚܗ، ܘܠܐ ܟܠܝ ܠܘ ܡܪܝܕܢ ܝܫܘܥ ܡܫܝܚܐ، حتى ܛܠܒ ܐܘ ܫܦܩܢܐ ܐܘ ܚܘܣܝܐ، ܘܐܠܗܐ ܓܡܣܡܚ ܗܘܐ ܠܗ. ܗܘ ܥܡ ܐܡ ܪܪܢܝ، ܘܐܝ ܠܫܝܕܗ ܟܠܗ ܓܪܚܘ ܗܘܐ، ܐܘܐ ܕܡܟܘܝܪ ܗܘܐ ܡܢܗ، ܡܛܥܢ ܠܗ ܩܝܣܐ ܕܨܠܝܒܐ ܪܒܐ ܥܠ ܚܨܗ، ܘܛܥܢ ܠܗ ܐܘ ܩܝܣܢܐ، ܛܥܢ ܠܗ ܚܫܝܕܢ، ܛܥܢ ܠܗ ܐܡ ܪܪܝܕܢ، ܛܥܢ ܠܗ ܐܘ ܟܘܝܕܢ، ܛܥܢ ܠܗ ܐܘ ܕܪܕܝܕܢ، ܛܥܢ ܠܗ ܐܝ ܚܛܝܬܝܕܢ، ܛܥܢ ܠܗ ܟܠ ܡܕܐ ܒܝܫܐ ܕܣܡܠ ܒܩܪܢ ܐܠܗܐ ܥܠ ܚܨܗ. ܟܐܡܪ ܐܘ ܟܬܒܐ ܩܕܝܫܐ ܐܢ ܢܝܫ̈ܐ ܒܘܚܢ ܗܘܐ، ܡܗܠܟܝ ܗܘܘ ܥܡ ܝܫܘܥ ܠܝ ܓܘܓܘܠܬܐ، ܒܘܚܢ ܗܘܐ ܠܐ ܒܣ ܥܠ ܡܫܝܚܐ، ܒܘܚܢ ܗܘܐ ܥܠ ܐ ܓܘܪܬܐ ܕܨܠܘܒܐ ܡܫܝܚܐ، ܒܘܚܢ ܗܘܐ ܥܠ ܐܢܐ ܥܝܡܬ̈ܐ، ܥܠ ܕܡܥܕܒܐ ܡܫܝܚܐ، ܟܬܝܐ ܗܘܐ ܐܠܗܝܕܢ. ܡܛܝ ܠܝ ܓܘܓܘܠܬܐ، ܘܡܥܠܩܝ ܥܠ ܐܘ ܩܝܣܐ ܕܨܠܝܒܐ، ܬܪܝ ܚܕ ܡܘ ܣܡܠܗ ܚܕ ܡܘ ܝܡܝܢܗ. ܚܪܡܝ ܕܡܘ ܣܡܠܗ، ܗܘܠܝ ܕܩܝܐ ܚܪܝܬܐ ܕܠܐ ܡܚܣ ܒܘ ܦܘܕܝܕܗ. ܕܡܘ ܝܡܝܢܗ، ܒܘ ܙܒܢܐ ܚܪܝܐ، ܒܘ ܫܥܬܐ ܚܪܝܬܐ، ܚܙܐ ܠܗ ܕܘ ܣܡܠܗ، ܓܘܚܟ، ܟܐܡܪܝ ܕܐܘܐ ܒܪܐ ܕܐܠܗܐ ܐܬ، ܡܚܠܨ ܠܢ، ܡܚܠܨ ܪܘܚܟ، ܡܚܠܨ ܠܢ. ܙܒܪ ܠܗ ܗܪܟܐ ܕܘ ܝܡܝܢܗ، ܐܡܪ ܐܚܢܢ ܣܡܠܢ ܚܛܝܬܐ ܟܫܘܝܢܐ ܠܝ ܓܙܬܐ. ܒܣ ܡܫܝܚܐ ܒܪܝܐ ܝܐ ܗܢܐ، ܠܐ ܣܡܠܗ ܚܛܝܬܐ. ܐܡܪ ܝܐ ܪܒ، ܡܬܟܪ ܠܝ ܐܕܝܘܡܐ ܐܥܡܘܟ ܒܘ ܦܪܕܝܣܐ. ܐܡܪ ܐܥܡܝ ܓܕܘܬ ܐܕܝܘܡܐ ܒܝ ܫܘܚܬܬܐ ܒܘ ܦܪܕܝܣܐ. ܐܝ ܬܝܒܘܬܐ، ܗܘܠܝ ܕܩܝܐ ܚܪܝܬܐ، ܚܕܪܬܐ ܝܐ ܘܡܩܒܠܬܐ ܝܐ. ܝܗܘܕܐ ܗܘܟܐ ܟܝܒܐ ܕܬܝܒ ܗܘܐ. ܚܕܘ ܚܪܡܝ ܕܡܘ ܝܡܝܢܗ. ܐܘ ܠܨܛܐ ܝܐ، ܐܘ ܚܪܡܝ ܕܡܘ ܝܡܝܢܗ ܚܠܨ، ܘܕܘ ܣܡܠܗ ܐܙܝܐ ܓܡܘܝܐ ܕܐܓܪܐ، ܐܓܪܐ ܕܨܠܘܒܐ، ܘܐܓܪܐ ܕܕܝܢܐ، ܩܒܠ ܕܡܫܝܚܐ، ܕܠܐ ܬܝܒܝ ܕܒܘܟܐ ܗܘܐ ܕܡܩܗܪ ܗܘܐ، ܡܫܝܚܐ ܓܠܒܐ ܐܥܠܝܗ. ܡܒܣܡܪ ܠܗ ܐܝܕܘܬܗ، ܡܒܣܡܪ ܠܗ ܪܓܠܘܬܗ، ܘܡܚܠ ܠܗ ܪܘܡܚܗ ܒܚܨܪܝܬܗ. ܡܚܠܠܗ ܪܘܡܚܗ ܒܚܨܪܝܬܗ ܣܕܐ ܢܦܩ ܐܕܡܗ ܘܡܝܗ. ܐܝ ܡܫܠܡܢܘܬܐ ܕܝ ܥܕܬܐ ܕܐ ܟܬܘܠܝܟܐ ܡܝ ܬܠܬܐ ܒܣܡܪ̈ܐ ܒܝ ܐܝܕܝܗ، ܒܝ ܐܝܕܝܗ، ܘܪܓܠܬܗ ܥܠ ܡܚܕܕܐ. ܐ ܒܝܙܢܛܝܐ ܐܪܬܘܕܘܟܣܝܐ ܟܡܝ ܐܪܒܥܐ ܒܣܡܪ̈ܐ ܒܝ ܐܝܕܝܗ، ܒܝ ܐܝܕܝܗ، ܒܝ ܪܓܠܝܗ، ܒܝ ܪܓܠܝܗ. ܐܚܢܐ ܠܐ ܡܥܛܝ ܠܢ ܡܕܐ ܐܢܐ ܥܒܕܬ̈ܐ ܕܐ ܢܨܪܝܝܐ ܡܟܡܝ، ܡܘܟܢܐ ܩܕ ܚܙܝܢܐ ܨܘܪܬܬܐ، ܟܝܬܐ ܬܠܬܐ ܒܣܡܪ̈ܐ ܨܝܨ̈ܐ ܟܡܝܢܐ ܠܗ ܒܘ ܟܬܒܢܝܐ، ܘܒܗܢ ܚܙܝܢܐ ܐܪܒܥܐ، ܐ ܟܬܘܠܝܟܐ ܟܡܝ ܬܠܬܐ، ܐܢ ܐܪܬܘܕܘܟܣܐ ܒܝܙܢܛܝܐ ܟܡܝ ܐܪܒܥܐ، ܘܒܝ ܚܪܬܐ ܠܐ ܟܦܪܩ ܐ ܒܣܡܪ̈ܐ، ܐܘ ܦܘܪܩܢܐ، ܐܘ ܚܘܣܝܐ، ܐܘ ܫܦܩܢܐ ܕܩܐ ܐܝܬܠܢ ܒܝ ܙܩܝܦܘܬܐ، ܗܘܐ ܡܗܡܬܪ ܡܢ ܟܠ ܡܕܝܐ. ܟܐܡܪ ܗܠܟܐ ܡܦܠܓܐ ܐܓܝ ܘܠܝܕܐ ܠܐ ܟܪܢܐ. ܡܦܠܓܢܐ ܒܝܢ ܚܕܕܐ. ܣܡܐ ܦܝܣܐ ܟܡܚܠܩܐ ܦܫܟܐ ܥܠ ܐܓܝ ܘܠܬܐ، ܟܐܡܪ ܡܪܝ ܝܥܩܘܒ ܕܣܪܘܓ، ܐܓܝ ܘܠܝܕܐ ܕܟܬܘܢ ܪܡܙܐ، إشارة ܘsymbol ܕܝ ܗܝܡܢܘܬܐ. ܐܝ ܗܝܡܢܘܬܐ ܠܐ ܟܝܪܐ. ܐܝ ܗܝܡܢܘܬܐ ܦܝܫܐ ܟܡܠܬܐ. ܟܐܡܪ ܠܡܢܕܝ ܢܦܩܐ ܗܘܐ، ܠܝܢܐ ܥܡܐ، ܠܘ ܥܡܐ ܠܐ ܥܡܐ، ܐ ܥܡܐ ܕܟܬܘܢ، ܐ ܪ̈ܘܡܝܐ، ܐ ܝܘܢܝܐ، ܠܬܘܢ ܡܩܒܠܐ ܓܒ ܐܘ ܥܡܐ ܝܗܘܕܝܐ. ܟܐܡܪ ܢܦܝܠܐ ܠܐ ܥܡܐ، ܠܐ ܥܡܐ ܐܚܪܢܐ. ܡܝܕܘ ܐܝ ܗܝܡܢܘܬܐ ܡܐ ܝܗܘܕܝܐ؟ ܡܝܕܘ ܕܟܬܘܢ ܡܢܩܝܐ ܐ ܝܗܘܕܝܐ؟ ܗܠܟܐ ܗܝ ܘܟܠ ܡܕܐ ܠܐ ܥܡܐ، ܥܠ ܕܗܢܐ ܡܩܒܠܐ، ܠܐܬܝ ܠܫܢܝܗ، ܐܠܐ ܗܢܐ ܡܩܒܠܐ ܘܐܙܢܝܐ ܒܬܪܗ. ܚܙܝܢܐ ܝܐ ܡܗܝܡܢ̈ܐ ܦܝܠܛܘܣ، ܐܝܢܐ ܩܕ ܨܠܘܒܐ ܡܫܩ ܠܗ ܐܝܕܬ̈ܗ، ܟܬܒܐ ܠܗ ܠܠܥܠ ܡܘ ܩܝܣܐ ܕܘ ܨܠܝܒܐ، ܒܬܠܬܐ ܠܫܢ̈ܐ ܕܗܢܐ، ܝܫܘܥ ܝܐ ܐܘ ܡܠܟܐ ܕܐ ܝܗܘܕܝܐ. حتى ܐܘ ܥܡܐ ܝܗܘܕܝܐ ܩܚܝܪ ܡܘ ܡܕܢܐ. ܐܝ ܕܪܒܐ ܦܝܠܛܘܣ ܟܬܒ ܥܠܗ ܕܟܬܝܐ ܡܠܟܐ ܕܐ ܝܗܘܕܝܐ. ܡܪܥ ܠܗ ܐܡܪ ܡܕܐ ܕܟܬܝܒ ܟܬܝܒ. ܟܬܒܐ ܠܗ ܒܘ ܠܫܢܐ ܥܒܪܝܐ، ܘܒܘ ܠܫܢܐ ܝܘܢܝܐ، ܘܒܘ ܠܫܢܐ ܪܘܡܝܐ، ܒܬܠܬܐ ܠܫܢ̈ܐ. ܘܐܝܢܐ ܩܕ ܨܠܘܒܐ ܒܪܝܬܐ ܪܥܝܠܐ، ܘܡܙܥܩ ܠܗ ܒܘ ܨܠܝܒܐ ܩܕܝܫܐ، ܐܝܠ، ܐܝܠ، ܠܡܢܐ ܫܒܩܬܢ، ܐܝܠ، ܐܝܠ، ܩܝܬܪܐ ܠܚܡܢܝ. ܐܝܢܐ ܩܕ ܨܠܘܒܐ ܟܡ ܟܚܫܐ ܥܝܢܘܗ، ܣܥܬ 3 ܒܬܪ ܡܦܠܓܐ ܕܝܘܡܐ. ܟܬܘܐ ܗܫ ܒܗܪܐ، ܐܠܐ ܒܪܝܬܐ ܥܬܝܡܐ، ܐ ܟܐܦ̈ܐ ܛܘܝܪ̈ܐ. ܐܘ ܬܪܥܐ ܕܘ ܗܝܓܗ ܨܠܝܚ. ܚܙܐ ܠܗ ܡܝ ܒܫܪܪܐ ܗܢܐ ܐܘ ܒܪܘܕܠܘܗ ܕܨܠܘܠܢ. ܘܓܠܒܐ حتى ܒܣܥܝܝܐ ܙܥܝܥܝ ܡܘ ܡܕܐ ܕܣܡܗ. ܘܓܠܒܐ ܡܢ ܕܡܗ. ܘܛܠܒ ܠܗ ܫܦܩܢܐ ܡܢ ܐܠܗܐ، ܠܐ ܟܕܝܢܐ ܡܢܝ ܕܡܢ ܕܡܗ ܕܠܐ ܡܢ ܕܡܗ، ܒܣ ܗܘ ܕܛܠܒ ܠܗ ܬܝܒܘܬܐ ندامة ܡܢ ܠܒܗ، ܐܠܗܐ ܟܡܣܡܚܗ. ܝܥܢܝ ܥܠ ܐܘ ܩܝܣܐ ܕܘ ܨܠܝܒܐ، ܡܪܗ ܐܡܪ ܝܐ ܪܒ، ܠܐ ܚܫܒܬ ܐܝ ܚܛܝܬܬ̈ܐ، ܠܐ ܟܕܝ ܡܟܙܝܢܝ. ܡܪܝ ܣܬܝܦܢܘܣ، ܐܘ ܒܘܟܪܐ ܕܣܢܕܝ ܥܝܢܝ ܚܒܪܐ ܡܕܠܗ ܡܘ ܡܪܝܕܐ ܡܘ ܐܠܗܝܕܐ. ܝܐ ܪܒ، ܠܐ ܚܫܒܬ ܐܝ ܚܛܝܬܐ. ܛܠܒܢ ܡܢ ܡܪܢ ܝܫܘܥ ܡܫܝܚܐ ܝܐ ܡܗܝܡܢ̈ܐ، ܒܝ ܚܘܒܬܐ ܐܝ ܪܒܬܐ ܕܐܠܗܐ ܘܐܒܐ، ܕܡܚܘܐ ܠܗ ܠܝ ܐܢܫܘܬܐ ܟܠܗ. ܕܗܘ ܠܗ ܐܘ ܒܪܝܕܐ ܐܘ ܚܒܝܒܐ، ܕܗܘܐ ܩܘܪܒܢܐ، ܟܕ ܐܡܪܐ ܕܟܡܝ ܬܘܒܠ ܠܘ ܢܚܪܐ ܕܟܢܚܪܝ ܠܗ، ܗܘܟܐ ܡܫܝܚܐ ܟܕ ܐܡܪܐ ܡܟܝܟܐ، ܒܪܝܐ، ܕܠܐ ܚܛܝܬܐ، ܕܠܐ ܦܘܕܐ، ܕܠܐ ܓܠܛܐ، ܡܘܒܠ، ܢܚܪܗ ܘܡܥܕܒܗ، ܘܨܠܘܒܗ ܘܡܒܣܡܪܗ، ܘܒܝ ܚܪܝܬܐ ܡܚܠܗ ܐܝ ܪܘܡܚܐ ܒܚܨܪܝܬܗ ܢܦܩ ܐܕܡܗ ܘܡܝܗ، ܒܘ ܐܕܡܐ ܘܒܐ ܡܝܐ، ܐܘ ܐܕܡܐ ܕܟܬܝܐ ܐܝ ܐܠܗܘܬܐ، ܐ ܡܝܐ ܕܟܬܝܐ ܪܡܙܐ ܕܝ ܐܢܫܘܬܐ، ܕܗܘܝ ܠܢ خلاص ܡܐ ܚܛܝܘܬܝܕܢ. ܐܕܝܘܡܐ ܒܝ ܙܩܝܦܘܬܐ ܕܗܘܝܐ، ܬܝܡ ܐܘ ܡܕܐ ܕܐܠܗܐ ܘܐܒܐ ܡܫܕܪ ܠܗ ܐܘ ܒܪܝܕܐ، ܡܫܕܪ ܠܗ ܟܕ ܦܪܘܩܐ، ܝܫܘܥ ܦܪܘܩܐ، ܡܚܠܨܢܐ. ܐܕܝܘܡܐ ܡܚܠܨܬܐ ܠܢ. ܐܕܝܘܡܐ ܗܘܟ ܡܬܟܪܝܢܐ ܚܛܝܘܬܐ ܕܐܕܡ ܘܚܘܐ. ܐܕܝܘܡܐ ܡܚܠܨܬܐ ܠܢ ܡܐ ܚܛܝܘܬܐ ܟܠܗ، ܐܠܐ ܠܙܡ ܕܗܘܝܢܐ ܡܚܝܣ̈ܐ. ܘܠܐ ܕܪܚܩܝܢܐ، ܘܠܐ ܕܡܦܘܕܝܢܐ، ܘܠܐ ܕܡܓܒܢܝܢܐ ܐܠܗܐ. ܘܢܩܬ ܝܐ ܡܗܝܡܢ̈ܐ، ܕܗܘܐ ܠܢ ܚܫܐ، ܕܗܘܐ ܠܢ ܥܣܩܘܬܐ ܒܐ ܙܒܢܝܕܢ، ܡܬܕܟܪܝܢܐ ܕܠܘ ܣܒܒ ܡܥܕܒܗ ܡܫܝܚܐ ܐܘ ܒܪܐ ܕܐܠܗܐ، ܠܘ ܦܘܪܩܢܐ ܕܐ ܚܛܝܘܬܝܕܢ، ܘܐܚܢܢ ܡܢܐ، ܐܝܢܐ ܩܕ ܡܥܕܒܝܢܐ ܐܢܫܐ ܕܐܡܪ ܥܠܝܢܐ ܡܕܐ، ܟܒܥܝܢܐ ܕܐܝܡܐ ܬܘܠܝܢܐ ܚܝܠܐ ܕܡܩܪܝܢܐ ܘܕܡܩܡܝܢܐ ܚܕܘܕܐ، ܐܝܕܐ ܡܫܝܚܐ ܠܐ ܡܣܬܥܡܠ ܐܘ ܕܪܒܢܐ. ܐܝܕܐ ܡܫܝܚܐ ܐܡܪ: ܠܐ ܚܫܒܬ ܐܝܚܬܝܬܬܐ ܕܣܡܐ ܠܝ، ܥܠ ܐܘ ܩܝܣܐ ܕܐܘ ܨܠܝܒܐ ܒܘܚ ܒܥܕܒܐ ܘܓܠܒܐ. ܐܚܢܐ ܒܘܚ ܒܘ ܥܕܒܐ ܐܝܕܢ ܚܕ Reaktion، ܟܡܚܘܝܢܐ ܪܘܓܙܐ، ܟܡܚܘܝܢܐ قهر، ܕܐܝ ܝܘܡܐ ܟܡܢܕܡܝܢܐ. ܒܣ ܡܕܡܪ ܠܢ ܐܘ ܪܘܓܙܐ ܐܝܕܢ، ܢܩܬ ܓܠܒܐ، ܗܘ ܩܕܪܝܢܐ ܕܥܪܝܢܐ، ولو ܕܥܪܝܢܐ، ܒܣ ܐܘ ܚܒܪܐ ܕܒجرح، ܓܠܒܐ ܨܥܒܐ ܕܡܥܕܠܝܢܐ ܕܘܟܬܐ. ܝܐ ܡܘܚܐ ܝܐ ܡܗܝܡܢ̈ܐ، ܒܘ ܝܘܡܢ̈ܐ ܕܙܩܝܦܘܬܐ ܕܡܪܐ ܐܝܕܢ ܝܫܘܥ ܡܫܝܚܐ، ܐܚܢܢ ܣܬܘܝܢܐ ܡܣܡܚܘܢܐ ܐܝܟ ܕܡܫܝܚܐ ܕܡܣܡܚ ܠܢ. ܠܐ ܚܫܒܝܢܐ ܐܝܚܬܝܬܐ ܕܟܨܝܢ ܐܝܚܬܝܬܐ ܡܩܒܠ ܕܝܕܢ. ܬܘܕܝ ܠܐܠܗܐ ܐܘ ܐܒܐ ܫܡܝܢܐ، ܕܟܡܚܘܐ ܐܝ ܚܘܒܬܐ ܐܝ ܪܒܬܐ ܠܝ ܚܠܝܩܐ ܟܠܗ ܒܬ ܙܒܢܐ ܘܒܬ ܕܘܪܐ، ܒܣ ܐܚܢܢ ܠܐ ܟܒܥܝܢܐ ܦܗܡܝܢܐ ܠܗ، ܠܐ ܟܒܥܝܢܐ ܡܬܝܩܢܝܢܐ ܠܗ، ܘܠܐ ܟܒܥܝܢܐ ܕܫܡܥܝܢܐ ܠܗ، ܟܣܘܟܪܝܢܐ ܥܝܢܬܝܢܐ ܡܝ ܙܩܝܦܘܬܐ ܕܐܠܗܐ ܕܣܡܐ ܠܗ ܠܘ خلاص ܠܘ ܦܘܪܩܢܐ ܐܝܕܢ. ܟܬܘܠܡܢܐ ܡܢ ܡܪܢ ܝܫܘܥ ܡܫܝܚܐ، ܟܠܝܢܐ ܕܘܝܢܐ ܣܗܕ̈ܐ، ܕܘܝܢܐ ܡܫܝܚܝ̈ܐ ܫܪܝܪ̈ܐ، ܘܕܡܦܬܟܪܝܢܐ ܕܐܝܡܐ ܒܬܝܒܘܬܐ، ܘܕܡܦܬܟܪܝܢܐ ܐܘ ܡܕܐ ܕܐܠܗܐ ܕܐܕܝܘܡ ܕܣܡ ܠܗ ܠܫܢܝܢܐ، ܡܕܐ ܪܒܐ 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 ܝܐ، ܩܕܡ ܠܗ ܐܘ ܒܪܝܕܐ ܐܘ ܚܒܝܒܐ، ܩܘܪܒܢܐ ܠܘ ܦܘܪܩܢܐ ܘܠܘ ܚܘܣܝܐ، ܠܝ مسامحة ܕܚܛܝܘܬܐ ܕܟܠܝܢܐ. ܐܠܗܐ ܡܒܪܟ ܥܠܝܟܘ، ܐܝܟܐ ܕܟܬܬܘ، ܘإن شاء الله ܐܝ ܒܘܪܟܬܐ ܕܘ ܝܘܡܢ̈ܐ ܡܛܝܐ ܠܒܘܬܬܟܘ، ܠܢܥܝܡܬܟܘ، ܠܟܝܒܬܟܘ. ܐܘ ܟܝܒܢܐ ܕكورونا ܕܟܬܝܐ ܒܪܒܙܐ ܒܪܝܬܐ ܟܠܗ ܒܝ ܒܘܪܟܬܐ ܕܘ ܝܘܡܢ̈ܐ، إن شاء الله ܒܙܒܢܐ ܟܪܝܐ ܒܫܡܥܝܢܐ ܓܡܝܡܐ.